ܫܠܡܐ ܘܚܘܒܐ ܘܐܝܩܪܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، حديث القلم، ܟܬܒܐ ܕܡܓܘܒܐ ܠܢ ܕܗܘܐ ܐܝܟ ܣܪܢܐ، محور ܕܐܗܐ ܚܠܩܬܐ، ܒܫܪܪܐ ܝܠܗ ܟܘܢܫܐ ܕܡܘܫܚܬܐ، ܝܠܗ ܕܝܘܢ ܡܚܪܝܐ، مجموعة شعرية أو ديوان شعري، ܝܠܗ ܬܚܘܬ ܫܡܐ ܦܘܠܚܢ̈ܐ ܡܚܪܝܐ، ܐܗܐ ܕܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ، الأعمال الشعرية. ܝܥܢܝ ܝܠܗ ܚܕ ܟܬܒܐ ܓܘܢܝܐ ܚܒܝܫܐ يتضمن ܚܕ ܡܢܝܢܐ ܪܒܐ ܡܢ ܡܘܫܚܬܐ، ܡܢ ܦܘܠܚܢ̈ܐ ܡܚܪܝܐ. ܒܚܙܝܐ ܝܘܢ ܐܟܐ ܐܝܬܢ ܐܬܘܬܐ ܕܐܠܦ، ܕܝܠܗ ܩܕܡܝܬܐ ܓܘ ܐܬܘܬ̈ܐ ܕܠܫܢܢ ܚܠܝܐ، ܗܢܐ ܘܕܝܢ ܒܡܢܝܢܐ ܝܠܗ ܚܕ، ܝܥܢܝ ܒܪܝܢܬܐ ܝܠܗ ܒܬ ܗܘܐ ܚܕ ܣܗܡܐ ܐܚܪܢܐ، ܚܕ ܡܢܬܐ ܐܚܪܬܐ، ܒܩܪܢ ܣܝܘܡܐ ܒܘܬ ܕܝܗ. ܐܗܐ ܟܘܢܫ ܡܘܫܚܬܐ ܕܝܠܗ ܦܘܠܚܢ̈ܐ ܡܚܪܝܐ، ܝܠܗ ܕܡܚܘܪܐ، ܡܫܡܫܢܐ ܡܝܩܪܐ ܓܪܓܝܣ ܝܘܣܦ ܢܒܬܝ، ܗܘ ܕܝܠܗ ܐܪܚܐ ܡܝܩܪܐ ܕܐܗܐ ܚܠܩܬܐ. ܬܝܡܘܢ ܥܡܝ ܕܡܩܒܠܚ ܠܗ ܒܫܝܢܐ، ܒܟܠ ܚܘܒܐ ܘܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܡܚܘܪܐ ܘܫܡܫܐ ܝܕܝܥܐ ܒܫܡܐ ܕܓܪܓܝܣ ܢܒܬܝ، ܓܘ ܕܐܗܐ ܣܘܘܕܐ ܕܩܢܝܐ. ܒܣܝܡܐ ܪܒܝ، ܛܥܢܢ ܒܢܬܝܢ ܡܢܘܟܘܢ ܓܪܫ ܠܘܟܘܢ ܐܕܝܘܩܪܐ، ܬܦܩܝܬܘܢ ܥܡܢ ܡܚܙܘܚ ܘܡܫܡܥܘܚ ܬܐ ܥܡܐ ܕܝܢ ܣܘܪܝܝܐ ܒܟܠ ܬܒܝܠ، ܬܚܡܠܝܬܢ، ܘܡܐ ܕܓܒܪܐ، ܡܐ ܕܓܒܪܝ ܒܐܬܪܢ، ܟܠܗ ܐܚܢܝ ܥܒܝܕܘܚ ܟܐ ܫܥܪ̈ܐ، ܬܕ ܦܝܫܝ ܬܚܪܘܢܐ ܬܐ ܥܡܐ ܕܐܬܐ، ܘܗܘܝܬܘܢ ܟܒܝܪ̈ܐ ܒܣܝܡ̈ܐ. ܡܝܩܪܘܬܘܟ ܗܘܝܬ ܒܣܝܡܐ ܫܡܫܐ. ܐܢܐ ܚܫܒܢ ܣܢܝܩܬܐ ܝܠܗ ܕܐܡܪܢ، ܡܝܩܪܘܬܘܟ ܒܪܝܢܬܐ ܝܗܘܐ ܕܗܘܝܬ ܗܘܐ ܐܪܚܐ ܕܚܕ ܡܢ ܚܠܩܝܬ̈ܐ ܩܕܡܝ̈ܐ ܕܐܗܐ ܚܘܪܙܐ، ܐܝܢܐ ܚܕܟܡܐ ܐܗܘܠܬ̈ܐ ܦܪ̈ܝܫܐ ܡܘܥܒܕ ܠܗܘܢ ܚܕ ܬܘܚܪܬܐ ܓܘ ܕܐܗܐ ܢܘܩܙܐ، ܐܝܢܐ ܒܚܪܝܘܬܐ ܗܪ ܩܡ ܗܘܐ ܠܢ ܐܝܩܪܐ ܕܗܘܝܬ ܥܡܢ. ܐܚܢܢ ܡܚܘܪܐ ܘܡܫܡܫܢܐ ܡܝܩܪܐ، ܝܥܢܝ ܓܘܢܐܝܬ ܠܦܘܬ سياق ܕܐܗܐ ܚܘܪܙܐ، ܟܬܒܐ ܝܢ ܟܘܢܫ ܡܘܫܚܬܐ ܕܗܘܐ ܣܪܢܐ، محور، ܒܥܒܕܢ ܬܪܝ ܓܠܝܬ̈ܐ، ܝܥܢܝ عرضين، ܗܘ ܩܕܡܝܐ ܗܕܝܐ ܚܕ ܡܢܕܝ ܓܘܢܝܐ ܩܐ ܚܙܝܢ̈ܐ ܡܝܩܪ̈ܐ، ܘܗܘ ܕܬܪܝ ܒܗܘܐ ܒܬܪ ܗܕܟ ܟܕ ܥܒܪܚ ܕܝܠܝܬ̈ܐ، تفاصيل، ܡܢ ܩܠܦܐ، غلاف، ܘܗܠ ܚܒܝܫܬܐ ܕܝܗ ܘܟܠ ܡܢܕܝ ܕܝܠܗ ܐܣܝܪܐ ܒܝܗ. ܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ، ܐܗܐ ܦܘܠܚܢܐ ܡܚܪܝܐ ܝܠܗ ܒܓܘܫܡܐ ܡܨܥܝܐ، من الحجم المتوسط، ܐܝܟ ܕܐܡܝܪܝ ܟܬܝܒܐ ܝܠܗ ܐܠܦ، ܝܥܢܝ ܒܪܝܢܬܐ ܝܠܗ ܕܗܘܐ ܒܝܬ، ܛܒܝܥܐ ܝܠܗ ܫܢܬܐ 2008، ܓܘ ܥܘܬܕܐ، مقدمة، ܫܘܪܝܐ ܕܝܗ ܝܠܗ ܗܪ ܐܢ ܢܘܩܙ̈ܐ ܟܝܢܝ̈ܐ ܕܟܠ ܚܕ ܟܘܢܫ ܡܘܫܚܬܐ، ܐܝܟܐ ܝܠܗ ܦܝܫܐ ܛܒܝܥܐ ܘܫܡܢ̈ܐ ܕܐܢܝ ܕܝܢܐ ܡܫܘܬܦܐ ܓܘܗ ܘܚܕ ܡܡܠܠܐ ܕܥܘܬܕܐ، مقدمة، ܘܟܕ ܝܠܗ ܦܘܠܚܢܐ ܡܚܪܝܐ ܠܐ ܝܠܗ ܣܢܝܩܬܐ ܕܟܠܚ ܪܒܐ ܟܣ ܡܢܝܢܐ ܕܛܪ̈ܦܐ، ܐܝܢܐ ܡܢܝܢܐ ܕܛܪ̈ܦܐ ܝܠܗ ܩܘܪܒܐ 344 ܦܬܘܬ̈ܐ، ܐܝܢܐ ܒܚܒܫܐ ܝܠܗ ܐܦ ܕܐܟܝ ܕܐܬܐ ܠܝ ܡܢ ܣܝܘܡܐ ܡܝܩܪܐ ܩܘܪܒܐ ܕ120 ܡܘܫܚܬܐ، ܚܫܒܢ ܫܡܫܐ، 120 ܡܘܫܚܬܐ. ܩܠܦܐ ܕܝܗ، غلاف ܕܝܗ، ܩܕܡܝܐ ܘܐܚܪܝܐ ܝܠܗ ܗܪ ܚܕܐ ܠܘܚܐ ܡܬܚܬܐ، ممتدة. ܐܢܐ ܒܚܙܝܐ ܝܘܢ ܒܪܝܫܐ ܕܐܝܬ ܓܘܗ ܚܕܟܡܐ ܪܡܙ̈ܐ ܘܚܕܟܡܐ ܛܘܦܣ̈ܐ ܒܗܘܐ ܠܝ ܟܠܝܬܐ ܓܒܝܗ. ܫܡܫܐ، ܗܕܝܐ ܐܝܐ ܝܗܘܐ ܚܕܐ ܓܠܝܬܐ ܓܘܢܝܬܐ ܟܪܝܬܐ، عرض عام سريع أو مقتضب، قصير. ܒܬܪ ܗܕܟ ܒܗܘܐ ܠܢ ܕܝܠܝܬܐ. ܗܕܝܐ ܡܢܕܪܫ ܐܝܟ سياق ܕܐܗܐ ܚܘܪܙܐ ܕܝܝ، ܡܝܩܪܘܬܘܟ ܝܘܬ ܝܕܝܥܐ ܓܘ ܒܢܝ̈ ܥܡܢ، ܐܝܢܐ ܐܚܢܢ ܚܙܝܢ̈ܢ، ܝܥܢܝ، ܝܘܡܐ ܒܝܘܡܐ ܒܙܝܕܐ ܝܠܗ ܡܢ ܫܘܦܢ̈ܐ ܘܐܬܪ̈ܘܬܐ ܡܫܚܠܦ̈ܐ. ܚܕ ܡܢܗܪܬܐ ܒܘܬ ܡܙܠܬܐ ܕܚܝܘܬܘܟ ܐܡܪܚ، السيرة الذاتية، ܘܦܪܝܫܐܝܬ ܓܘܗ ܗܠܒܬ ܡܙܠܬܐ ܣܦܪܝܬܐ ܡܚܪܝܬܐ. ܪܒܝ، ܐܚܢܢ ܪܚܩ ܠܢ ܡܢ ܐܬܪܐ ܕܐܒܗ̈ܬܢ، طبعا ܡܢ ܥܢܟܒܐ ܐܝܒܢ ܐܡܪܚ ܦܪܝܫܐܝܬ، ܙܠ ܠܢ ܠܚܠܐ تقريبا 25 ܫܢ̈ܐ، ܐܢܐ ܡܟܡܠ ܠܝ ܡܕܪܫܝܬܝ ܟܠܗ ܬܡܐ. ܐܦ ܐܝܟ ܟܠܦܬ ܒܝܬܘܬܐ ܝܢ ܠܚܘܕܘܟ كعائلة؟ ܠܐ، ܠܐ، ܟܠ عائلة، عائلة ܟܠܗ، ܟܠ عائلة. ܦܪܟܝܐ ܕܒܒܠ، ܒܒܠ، ܡܕܝܢܬܐ ܕܚܠܐ. ܚܠܐ، ܦܬܡܐ باحتكاكا، ܝܥܢܝ ܡܢ ܚܒܪܘܬܐ ܘܡܢ ܦܠܛܐ ܘܡܢ ܬܥܠ ܛܘܦܐ وكذا، ܡܢ ܫܡܥܬ ܪܡܫܬܐ ܡܚܪܝܬܐ ܕܒܪܝ ܗܘܐ ܓܘ ܕܚܠܐ، بالأخص ܚܠܐ، ܝܥܢܝ معروف ܝܠܗ ܓܘ شعراء ܕܝܕܗ شعر شعبي. ܦܢܬܝ كبيرة ܩܒܠ ܠܗ شعر، ܝܥܢܝ ܚܙܢ ܗܘܐ، ܝܥܢܝ ܐܝܬ استعداد ܕܟܬܒܢ. ܦܡܫܘܪܐ ܠܝ ܠܫܡܥܐ ܕمظفر النواب، ܐܠܗܐ ܡܢܚ ܠܗ، ܘܥܪܝܢ السيد خلف. ܦܒܟܪܬ ܐܝܬ ܗܘܐ، ܠܐ ܗܘܐ CD بعد، ܠܝܬ ܗܘܐ ܒܟܪܬ، ܡܬܢ ܗܘܐ ܒܟܪܬ ܙܒܢ ܝܢ مسجل، ܫܡܥܢ ܗܘܐ يوميا 10، 15 ܕܩܝܩ̈ܐ، بحيث ܝܠܦ ܠܝ ܪܒܐ ܡܘܫܚܬܐ ܕܝܗ ܘܟܡ ܚܦܙܢ ܠܗ. ܠܐܟܐ ܫܡܫܐ ܡܚܘܪܐ ܡܝܩܪܐ، ܐܚܢܢ ܡܚܟܘܝܐ ܝܘܚ، ܡܠܘܠܐ ܝܘܚ ܒܘܬ ܡܚܪܐ ܒܠܫܢܐ ܥܪܒܝܐ. ܪܒܐ ܨܦܝܝ. ܣܒܒ ܐܘܐ ܟܘܢܫ ܡܘܫܚܬܐ ܝܠܗ ܒܠܫܢܐ، ܒܠܫܢܐ ܝܡܐ. ܦܐܟܐ ܕܒܬ ܝܥܢܝ ربط ܕܐܝ. ܦܫܘܪܐ ܠܝ بدايتي ܓܘ ܕܚܠܐ، ܝܥܢܝ مبتدئ. ܦܐ ܩܪܢ ܗܘܐ ܬܐ ܚܒܪ̈ܘܬܝ، ܚܒܪ̈ܘܬܝ ܝܥܢܝ ܒܣܡܐ ܗܘܐ ܠܗܘܢ. ܐܡܪܝ ܗܘܐ ܕܝܬܘܟ إمكانيات ܒܣܘ. ܦܐ ܫܓܥܝ ܗܘܐ ܠܝ، ܚܠ ܒܪܐ ܠܟ ܝܥܢܝ ܚܕ مناسبات ܡܫܘܪܟ ܠܝ وإلقائي، ܐܢܐ معروف ܝܠܗ إلقائي ܝܥܢܝ ܬܐ ܥܡܐ ܟܠܗ وحتى ܬܡܐ. ܦܐ ܬܡܐ ܚܕ ܝܘܡܐ ܡܢ ܝܘܡܬ̈ܐ ܐܬܐ ܠܝ ܠܒܓܕܕ، ܬܦܩ ܠܝ ܥܡ ܕܡܚܘܪܐ ܕܝܢ ܡܚܣܝܐ ܢܨܝܪ ܒܘܝܐ. ܐܝ ܢܨܝܪ ܒܘܝܐ ܚܕ ܐܢܫܐ ܐܘܡܬܢܝܐ، ܠܝܬ ܗܘܐ ܚܘܬܐ، مع الأسف ܟܡ ܦܩܕܚ ܒܙܥܘܪܘܬܐ. ܦܟܡ ܚܙܐ ܠܝ ܐܘܓܢ ܝܥܢܝ ܐܝܬ مجلات وشعر وأدب. ܐܡܪܐ ܗܝ ܩܝ ܓܘ ܕعربي، ܩܡ ܠܝܬ ܒܟܬܒܐ ܒܣܘܪܬ؟ ܐܡܝܪܝ ܒܪܐ ܠܐ ܝܕܥܢ ܣܘܪܬ، ܐܢܐ ܒܚܠܝ، ܠܐ ܐܝܬܢ. ܐܝܐ ܓܘ ܕܐܝܢܝ ܫܢ̈ܐ ܗܘܐ ܡܘܬܫܝܬܐ؟ 75. 75. 75. ܦܐ ܟܡ ܗܘܐ ܠܝ ܬܠܬܐ ܟܬܝܒ̈ܐ ܙܥܘܪ̈ܐ، أبجد هوس حطي كلمة كذا، ܘܐܘܢ ܕܫܡܝܢ ܘܫܠܡܐ ܠܟܝ ܡܪܝܡ وكذا. ܐܡܝܪܗ ܐܢܝ ܠܘܦ ܠܗܘܢ ܬܡܐ ܘܒܚܙܚ ܚܕܕܐ. ܗܝ ܟܡ ܒܥܢ ܠܫܢܐ، ܒܕܘܙܘܬܐ ܝܠܦ ܠܝ، ܦܐ ܐܬܐ ܠܝ ܐܠܗ، ܥܒܕ ܗܘܐ ܠܝ امتحان، ܐܡܪܗ ܟܬܘܒ فلان، ܟܬܘܒ فلان، لأن ܚܠܝ ܫܩܝܠܐ ܗܘܐ ܚܬܗ، ܒܚܕ ܒܝܬܐ ܗܘܐ. ܚܙܡܝܘܬܐ، ܐܝ، ܚܙܡܝܘܬܐ. ܦܐ ܒܪܐ ܠܗ ܚܕ، ܝܥܢܝ، ܟܬܒܢ ܗܘܐ، ܝܥܢܝ، مبتدأ. ܦܐ ܐܬܐ ܠܝ ܒܫܢܬܐ ܕ79 ܡܢ ܚܠܐ ܐܬܐ ܠܗ ܠܥܢܟܒܐ، ܟܬܒ ܠܝ تقريبا 20 ܡܘܫܚܬܐ، ܒܣ ܠܝܬ ܗܘܐ ܒܘ إيقاع ووزن. ܝܥܢܝ ܡܘܚ شعر شعبي تقريبا، ܒܣ ܗܡ ܠܐ ܐܘܩ ܒܣܝܡܐ ܗܘܐ. ܦܐ ܥܒܕ ܠܝ أول ܪܡܫܐ ܡܚܪܢܬܐ ܒܫܢܬܐ 1908، ܓܘ ܕܥܘܡܪܐ ܕܡܪܝ ܝܘܣܦ، ܬܙܐ ܦܬܚܬܐ ܗܘܐ. ܦܐ ܐܝܬ ܗܘܐ ܠܝ ܚܕ ܡܢܝܢܐ ܪܒܐ، تقريبا ܚܠ 500 ܢܦܪ̈ܐ ܫܡܥ ܠܗܘܢ. ܦܐ ܡܘܩܪܒ ܠܝ ܡܘܫܚܬܝ، ܐܬܐ ܠܗ ܟܡ ܐܡܪܝ ܡܠܦܢܐ ܚܢܐ ܥܒܕ ܠܚܕ ܓܠܝܢܐ، ܒܒ دكتورة أشواق، ܐܠܗܐ ܡܢܚ ܠܗ. ܐܡܪ ܛܠܝ ܫܡܫܐ، ܐܡܪ ܪܒܐ ܚܝܠܢܐ ܝܠܗ ܬܚܡܠܝܬܘܟ، ܐܡܪ ܒܣ ܕܟܣܬ من سباعي الرباعي من كذا، ܐܡܪ ܠܐ ܓܒܪ لازم ܫܪܬ ܙܘܥܐ، ܝܥܢܝ ܒܝܡܐ ܙܘܥܐ ܕܡܫܪܬ. ܟܝܠܐ، أوزان. ܟܝܠܐ. ܦܐ ܐܡܪ ܠܐ ܝܕܥܢ. والله، ܟܡ ܦܝܕ ܠܝ ܚܕ كتاب ܕܪܒܝ ܚܢܐ، نزار حنا الديراني، ܠܫܢܐ. ܩܪܐ ܠܝ ܒܓܘܗ، ܘܐܙܠܢ ܗܘܐ ܠܥܨܪܝܬܐ ܠܡܠܦܢܐ ܚܢܐ، ܡܢܕܝ ܕܟܬܒܢ ܗܘܐ ܠܗ بإيقاع مثل رباعي أو وزن رباعي، ܡܫܡܥܢ ܗܘܐ ܠܗ ܐܡܪ أوكي، ܕܐ رباعي ܟܡ ܚܦܛܬ. ܡܫܪܚ ܗܘܐ ܠخماسي، وهكذا ܚܘܠ 20 ܟܬܒ ܠܝ. ܝܥܢܝ شعر ܒ20 ܙܘܥܐ. ܦܐ ܐܡܪ ܒܣ ܡܝܠܐ، ܐܡܪ ܟܘܕ ܡܫܪܬ، ܡܫܪ ܒܚܕ ܡܠܘܐܐ، ܠܐ ܟܬܒܬ ܝܥܢܝ عدة مثل غرامي، ܚܕ ܡܢܕܝ، ܡܫܘܪܐ ܠܝ تقريبا ܒܪܡܫܐ ܡܚܪܢܬܐ ܬܪܝ ܟܕ ܟܡ ܩܕܡܢ ܒܫܢܬܐ 82، ܒܘܫ ܚܝܠܢܝܬܐ ܗܘܐ، ܗܠܒܬ ܟܡ ܒܘܫ ܟܡ ܒܣܡܐ ܠܗ، ܒܘܫ ܟܡ ܡܘܕܝ ܠܝ تشجيع. ܘܡܫܘܪܐ ܠܢ تقريبا ܟܠܗ ܣܘܪܬ، ܠܐ ܦܝܫ ܠܝ بعد عربي، ܝܥܢܝ حتى ܟܡ ܬܪܟܢ، لأنه منطقة ܕܝܢ ܠܐ ܩܒܠܐ شعر شعبي، ܠܐ ܒܣܡܐ ܠܗ، لأنه ܝܥܢܝ ܕܪܘܐ ܠܘܟ ܕܝܪܬܐ ܐܚܪܝܬܐ ܡܢ ܚܠܐ، ܦܪܩ ܗܘܐ ܠܗ ܫܘܪܘܟ، ܬܡܐ ܦܝܫ ܠܘܟ ܐܟܐ. بالضبط. ܦܝܫ ܠܝ ܠܐܟܐ ممارسة ܛܟܣܐ ܓܘ ܕܥܕܬܐ ܟܫܡܫܐ، ܪܙܐ ܪܡܫܐ، ܪܙܐ ܪܡܫܐ، ܥܘܢܝܬܐ ܘألحان ܕܡܪܝ ܐܦܪܝܡ ܘܡܪܝ ܢܪܣܝ. ܦܐ ܟܡ ܚܠܩܝ ܠܝ ܒܘܫ، ܝܥܢܝ، توسيع ܕܬܚܡܠܬܐ ܕܝܢ. ܦܐ ܡܫܘܪܐ ܠܝ ܚܘܠ تقريبا ܕܐ ܬܢ ܡܘܫܚܬܐ، ܝܥܢܝ، على مستوى ܒܚܝܠܐ ܕܡܪܝܐ. ܪܒܐ ܨܦܝܝ. ܝܥܢܝ ܡܢ ܕܐܝܐ ܡܢܗܪܬܐ ܫܡܫܐ ܒܝܕܥܝܐ ܝܘܚ ܡܫܘܪܝܐ ܕܡܝܩܪܘܬܘܟ ܒܫܘܪܝܐ ܫܒܥܝ̈ܐ. نعم. ܩܕܡܝܬܐ ܝܗܘܐ ܡܚܒܬܐ وتأثر ܒܡܚܪܐ ܥܪܒܝܐ ܥܡܝܐ شعبي. ܒܬܪ ܗܕܟ ܠܦ ܠܘܟ ܣܘܪܬ، ܡܪܬ 79 ܝܢ 79. نعم. ܚܕ ܓܠܝܬܐ ظهور ܩܕܡܝܐ ܝܗܘܐ ܩܡ ܟܢܫܐ. ܒܬܪ ܗܕܟ ܐܝܬ ܗܘܐ ܠܘܟ ܚܕ ܪܡܫܐ ܐܚܪܢܐ 82. نعم. ܐܘܐ ܝܗܘܐ ܫܘܪܝܐ ܐܝܟ ܟܬܒܬܐ ܘܡܩܪܒܬܐ ܩܡ ܐܢܫ̈ܐ. بالضبط. ܐܝܟ ܦܪܣܬܐ ܓܘ ܛܪܦܐ، ܓܘ ܟܘܢܫܐ ܕܡܘܫܚܬܐ، ܡܘܕܝ ܝܗܘܐ ܦܪܣܬܘܟ ܩܕܡܝܬܐ ܝܢ ܡܫܕܪܐ ܠܘܟ ܬܐ ܚܕ ܣܦܪ ܙܒܢܐ، جريدة ܝܢ ܩܡ ܓܠܬܐ ܝܢ ܦܠܛ ܠܗ ܓܘ ܟܘܢܫܐ ܕܡܘܫܚܬܐ، ܐܝܡܢ ܝܗܘܐ؟ ܐܚܢܢ طبعا ܦܝܫ ܠܝ ܒܟܬܒܐ، ܠܝܬ ܗܘܐ ܠܢ ܚܕ ܗܝܪܬܐ ܡܢ ܟܘ ܐܢܫܐ. ܘܠܐ ܐܝܬ ܗܘܐ ܠܢ ܦܪܣ ܙܒܢܐ ܘمثلا ܡܓܠܐ. ܡܓܠܐ، ܢܫܪܚ ܗܘܐ ܚܘܠ ܐܬܐ ܠܗ ܢܦܨܬܐ ܘܐܬܐ ܠܗ ܙܘܥܐ. ܐܬܐ ܠܗ ܙܘܥܐ، ܦܬܚ ܠܗ ܛܠܢ ܬܪܥܐ. ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܐܝܟ ܟܘܟܣܐ سياسية، تنظيم سياسي. ܦܩܪܒ ܠܢ ܠܙܘܥܐ، بحيث ܚܙܐ ܠܢ لافتات ܣܘܪܬ ܒܟܬܒܐ وكذا، ܥܒܝܪܢ ܓܘ ܙܘܥܐ، ܟܡ، ܝܥܢܝ، ܐܝܩܪܐ ܪܒܐ ܟܡ ܐܡܪܝ ܠܢ، ܝܥܢܝ، ܡܫܬܐܠܢ̈ܐ ܕܙܘܥܐ، ܒܕܘܙܘܬܐ ܪܒܝ ܝܥܩܘܒ، ܪܒܝ ܡܚܣܝܐ ܫܡܥܝܠ ܢܢܘ، ܘܐܚܪ̈ܢܐ ܕܘܙܘܬܐ. ܦܐ ܕܘܙܘܬܐ ܒܐܝ أثناء، ܐܡܝܪܝ ܬܐ ܪܒܝ ܝܥܩܘܒ ܒܘܩܬܐ، ܐܡܝܪܝ ܪܒܝ ܐܢܐ ܗܠ ܠܝܬ ܠܝ ܚܕ ديوان ܡܢܕܝ، ܘܐܝܬ ܠܝ تقريبا 50 ܡܘܫܚܬܐ. ܦܚܣ ܟܘܕ ܚܕ ܡܢܕܝ ܛܘܥܝܬܘܢ ܠܝ ܦܐܫ ܝܥܢܝ كذا. ܐܡܪ ܡܝܬܐ ܠܗܘܢ ܡܘܫܚܬܘܟ، ܐܡܪ ܒܚܙܘܟ ܠܗܘܢ، ܐܝܬ ܚܕ شاعر ܐܬܐ ܠܗ ܡܢ ܪܘܣܝܐ، ܐܡܪ ܒܫܒܩܢ ܚܙܐ ܠܗܘܢ، رأي ܗܘ ܠܓܘܗ. ܕܘܙܘܬܐ ܟܡ ܚܒܝܪ ܪܒܝ ܝܥܩܘܒ ܙܠܢ ܠܒܝܬܗ، ܟܡ ܚܙܢ ܬܦܩ ܠܝ ܡܢ شاعر، ܟܡ ܩܪܢ ܠܗܘܢ 50 قصائد تقريبا، 2 ساعة ܦܝܫ ܠܢ ܒܚܕܕܐ. ܐܡܪ، okay ܪܒܝ ܝܥܩܘܒ، ܐܡܪ ܒܣܝܡܐ ܠܗܘܢ، ܐܡܪ ܒܠܥܙܐ ܦܫܝܛܐ، ܐܡܪ ܥܠܡܐ استفادة ܒܫܩܠܐ ܡܢܗ. فأول ديوان ܙܘܥܐ ܟܡ ܛܒܥ ܠܝ. ܪܒܐ ܨܦܝܝ. ܐܝܬ ܗܘܐ مطبعة خاصة ܕܙܘܥܐ، ܟܡ ܛܒܥ ܠܝ 40 ܡܘܫܚܬܐ. ܪܒܐ ܨܦܝܝ. ܘܦܠܛ ܗܘܐ ܠܗ ܒܚܕ ديوان. وبعدين ܟܡ ܛܒܥ ܠܝ ܚܕ ܕܝܠܗ بانوراما ܠܥܢܟܒܐ، ܐܢܐ ܘܪܒܝ ܦܛܪܘܣ ܟܡ ܥܒܕܚ ܗܘܐ ܠܗ، ܗܡ ديوان ܦܝܫ ܗܘܐ ܠܗ ܘܗܡ ܟܡ ܥܒܕܚ ܗܘܐ ܠܗ فيلم. ܝܥܢܝ كبير، ܝܥܢܝ ܟܐ ܗܘܐ ܪܒܝ ܦܛܪܘܣ ܓܘܗ، ܒܣ ܒܕܘܙܘܬܐ مع الأسف ܠܐ نسخة ܦܝܫ ܠܗ ܠܝ ܐܢܐ ܘܠܐ نسخة ܪܒܝ ܦܛܪܘܣ. ܘܒܪܐ ܠܗ ܐܝ ܐܬܝܬܐ ܕحرس جمهوري ܘܐܢܝ ܟܠܝܗܝ مكتبة ܙܘܥܐ ܟܡ ܬܠܦܝ ܠܗ، فمن ضمن ܐܝ كاسيت ܐܝܬ ܗܘܐ ܠܢ ܓܘܗ ܒܕܘܙܘܬܐ. ܐܢܝ ܐܘ بداية ܝܗܘܐ. ܦܫܡܬܐ ܝܠܗ، ܗܐ ܪܒܝ. بعدين ܪܒܝ، مثلا، ܫܡܥܢܝ مكتبة ܕܪܒܝ ܣܪܟܝܣ ܗܡ ܗܕܘ ܠܗ ܒܕܥܡܐ ܘܗܝܘܪܐ. ܣܪܓܝܣ ܐܓܐܓܢ. ܐܓܐܓܢ. ܗܝܪܬܐ ܕشعراء وكذا. ܟܡ ܐܡܪܢ ܐܡܝܪܝ ܪܒܝ ܐܘܓܘܢ ܐܝܬ ܐܡܝܪܝ ܝܒܐ ܐܝܬ ܟܬܘܒ ܣܘܪܬ ܘܐܢܐ ܠܝ طبع. ܟܡ ܛܒܥ ܠܝ ܚܕ ܡܢܝܢܐ ܪܒܐ، قسم ܟܡ ܛܒܥ ܠܝ مديرية الثقافة، ܠܐ، ܕܝܠܗ وزارة الثقافة، ܓܠܬ مديرية الثقافة. ܡܪܕܘܬܐ، ܗܐ. ܡܪܕܘܬܐ، ܟܡ ܛܒܥ ܠܝ ܬܠܬܐ ܟܬܒ̈ܐ، ܐܘܫ، ܗܝܪܬܐ ܕ، ܫܡܗ ܡܐ ܝܠܗ ܐܚܘܢ دكتور شوقي دلاور. ܐܚܘܢܐ دلاور ܬܡܐ ܗܘܐ، ܝܥܢܝ ܡܩܪܘܒܐ ܠܗ رقم إيداع ܘܡܪܐ ܠܩܕܡܐ، ܝܥܢܝ ܡܪܚܫ ܗܘܐ ܠܗ ܫܘܪܐ، ܡܪܚܫ ܗܘܐ ܠܗ. ܦܗܡ ܫܘܪܐ ܠܢ تقريبا ܗܠ ܕܐܗܐ ܒܗܝ فترة ܐܚܪܝܬܐ، ܕܝܘܢ ܕ51، ܟܡ ܛܒܥ ܠܢ ܝܠܗ مديرية الثقافة السريانية ܟܠܕܘ. ܡܝܩܪܐ ܟܠܕܘ ܪܡܙܝ، ܟܘܬ ܝܗܘܐ ܡܕܒܪܢܐ ܓܘܢܝܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ، ܐܡܪܘܟ 51، 51. 51. ܝܥܢܝ ܕܐܟܝ ܕܐܡܪܚ ܒܠܫܢܐ ܥܪܒܝܐ ما شاء الله. ܝܥܢܝ ܐܝܬܠܘܟ 51، ܝܢ ܟܘܢܫ ܡܘܫܚܬܐ ܝܢ ܡܢܕܝ ܐܚܪܢܐ ܬܘܢܝܐ ܦܪܝܣܐ، ܬܘܢܝܬܐ، ܦܪܝܣܐ، ܦܪܝܣܐ، ܝܥܢܝ ܛܪܦܐ ܒܐܝܕܐ ܕܐܢܫ̈ܐ. ܐܝܬ 37 ܟܘܢܫ ܡܘܫܚܬܐ ܬܫܘܪ̈ܐ ܡܚܪܝ. ܝܥܢܝ ܠܐ قصص، قصص ܡܚܪܝ. ܒܐܘܪܚܐ ܕܡܚܪܐ، ܝܥܢܝ ܫܥܪ̈ܐ، ܘܟܡ ܥܒܕܚ ܠܗܘܢ ܪܒܝ ورق art وصور ملونة على مود ܫܘܪ̈ܐ ܒܘܫ ܗܘܝ ܒܘ ܩܒܠܝ ܠܗܘܢ. ܘܐܢܝ ܡܟܠܦ ܠܗܘܢ ܪܒܐ ܠمكتبة ܕܪܒܝ ܣܪܟܝܣ ܒܕܘܙܘܬܐ، ܝܥܢܝ تقريبا 37 ܟܬܒ̈ܐ ܟܠܗ art وكله ملون. ܚܕ ܡܢܝܢܐ ܪܒܐ ܡܟܠܦ ܗܘܐ ܠܗܘܢ. ܐܚܪܢܐ ܡܢ ܚܕ ܓܒܐ ܚܫܝܚܐ ܝܢܐ ܘܐܢܢܩܝܐ ܝܠܗ، ܘܡܢ ܚܕ ܓܒܐ ܗܘܐ ܒܣܝܡܐ ܪܒܐ. ܗܠܒܬ. ܟܡ ܛܒܥ ܠܝ ܬܠܬܐ ܐܕܝܠܗ ܬܒܥ ܠܢ، ܚܕ ܟܡ ܛܒܥ ܠܝ ܠܪܒܝ ܢܙܪ ܚܢܐ، مجموعة ܬܘܢܝܬܐ، ܬܪܒܐ، طبعا قصص أدبية ܝܠܗ، ܚܕ ܐܝܒܘ 22 ܬܘܢܝܬܐ، ܐܬܐ ܠܗ ܪܒܝ ܫܠܝܡܘܢ ܡܢ ܕܗܘܟ، ܟܡ ܛܒܥ ܠܝ. ܪܒܝ ܫܠܝܡܘܢ، ܐܘܐ ܫܠܝܡܘܢ ܩܠܣܐ ܩܫܝܫܐ ܫܠܝܡܘܢ ܕܗܘܟ. ܝܫܘܥ ܚܘܫܒܐ. نعم. ܐܬܐ ܠܗ ܐܠܝ ܠܒܝܬܐ، ܐܡܪ ܟܡܐ ܚܕ ܡܢܕܝ ܥܒܕܢܘܟ، ܐܡܪ ܫܡܥ ܠܝ ܐܠܘܟ كذا وكذا. ܐܡܝܪܗ ܪܒܝ ܐܢܐ ܟܬܝܒܐ ܝܘܢ الحكمة في بلاد ما بين النهرين، سومرية، أكدية، بابلية، آشورية، ܦܪܝܫܐܝܬ ܕܝܠܗ، ܐܡܪ ܡܢܝ حكمة ܕܐܚܝܩܪ. ܐܚܝܩܪ ܚܟܝܡܐ. ܚܟܝܡܐ. ܐܚܝܩܪ ܚܟܝܡܐ ܟܡ ܥܒܕܢ ܠܗ شكل شعر، بحيث ܪܒܝ ܫܠܝܡܘܢ ܟܕ ܟܡ ܚܙܐ ܠܗ ܪܒܐ ܟܡ ܒܣܡܐ ܠܗ، ܟܡ ܫܩܠ ܠܗ. ܐܡܝܪܗ ܐܢܐ ܒܛܥܢܘܟ ܝܠܗ. ܙܠ ܠܗ ܠܕܗܘܟ ܟܡ ܛܒܥ ܠܗ عن طريق منظمة ܟܦܢܝ. ܟܡ ܡܬܐ ܠܝ ܠܗ، ܗܡ ܚܕ ܦܝܫ ܠܗ ܚܕ ܡܢ، ܝܥܢܝ ܚܕ ܡܢ منشورات ܕܝܝ. ܪܒܐ ܨܦܝܝ. تقريبا ܡܬܘܪܓܡ ܠܝ ܬܠܬܐ ܟܬܒ̈ܐ ܕسعدي المالح، ܚܕ ܐܠܗܐ ܡܢܚ ܠܗ. ܘܬܪܝ ܕܪܒܝ هيثم بردى. ܚܕ ܡܢܗ قديس سوحة دياب، ܚܕ ܣܪܐ ܘܡܪܝ ܒܗܢܢ. ܐܢܝ تقريبا ܪܒܐ ܚܝܠܢ̈ܐ ܝܗܘܘ ܟܠܢ. ترجمة ܡܢ ܥܪܒܝܐ ܩܐ ܣܘܪܝܝܐ. ܩܐ ܣܘܪܬ. ܘܐܢܐ ܐܝܬ ܠܝ ܚܕ ܟܠܝܬܐ ܓܘ ܕܐܘܐ ܡܠܘܐܐ ܕترجمة ܡܘܫܚܬܐ ܕܡܚܪܐ ܒܬܪ ܕܐܟܝ ܒܐܬܚ ܠܗ. ܒܪܝܢܬܐ ܝܠܗ ܒܣܗܡܐ ܬܪܝܢܐ. ܗܐ، ܬܡܡ. فآخر شي تقريبا ܒܪܐ ܠܗ ܚܕ ܟܠܝܬܐ ܒܐܬܝܬܐ ܕܙܘܥܐ وكذا. فܦܝܫ ܠܗܘܢ ܐܢܝ ܕܟܬܝܒܐ ܝܢ ܕܐܬܝ تقريبا ܫܒܥܐ ܬܡܢܝܐ دواوين، ܝܥܢܝ شعرية ܦܝܫܐ، ܠܝܬܢ طبع مكتبة ܕܪܒܝ ܣܪܟܝܣ ܡܥܘܙܠ ܠܗ ܒܓܢܗ ܟܕ، ܝܥܢܝ فترة. ومديرية الثقافة السريانية ܐܡܝܪܗ ܒܫܢܬܐ ܚܕܬܐ ܒܗܝ ܫܢܬܐ ܛܥܘܚ ܠܘܟ ܚܕ ܟܘܢܫ ܬܘܢܝܬܐ. ܘܐܢ محضرة إن شاء الله، ܒܣ ܪܒܝ ܟܘܬܪ قصة مشغول ܝܠܗ، ܒܣ ܥܒܕ ܠܗ تدقيق ܠܫܢܐ ܐܝܡܝܐ، ܬܕ ܡܩܪܚ ܠܗ تطبعت. ܪܒܐ ܨܦܝܝ ܫܡܫܐ، ܒܣܡܐ ܓܢܘܟ. ܝܥܢܝ ܐܢܐ ܡܘܙܢ ܗܘܐ ܚܕ ܒܘܩܪܐ، ܐܢ ܥܒܕ ܠܢ ܚܕ ܡܘܢܝܐ، ܚܕ إحصاء ܩܐ، ܝܥܢܝ ܦܠܛܐ، نتاجات ܡܝܩܪܘܬܘܟ، ܝܥܢܝ ܐܡܝܪܝ ܗܘܝ 8، 10، 12، 15، ܡܪܐ ܝܘܬ 51، ما شاء الله. ܘܐܢܬ ܓܘ ܡܢܪܬܐ ܕܡܝܩܪܘܬܘܟ ܝܗܒܠܘܟ ܚܕ، ܝܥܢܝ، نبذة ܒܘܬ ܕܝܗܝ، ܡܐ ܒܝܢ ܝܗܘܐ ܬܘܢܝܬܐ، ܡܐ ܒܝܢ ܝܗܘܐ ܟܘܢܫܐ ܕܡܘܫܚܬܐ. ܒܣܡܐ ܓܢܘܟ ܫܡܫܐ. ܚܘܠܡܢܐ ܛܒܐ ܘܚܝܪܝܟ ܩܐ ܙܘܕܐ ܥܛܐ. ܗܕܝܐ ܒܐܬܚ ܠܕܐܘܐ ܟܘܢܫܐ ܕܡܘܫܚܬܐ ܫܡܫܐ ܕܝܠܗ ܣܪܢܐ، محور ܕܐܗܐ ܚܠܩܬܐ ܐܡܝܪܢ ܝܠܗ ܦܘܠܚܢ̈ܐ ܡܚܪܝܐ، ܝܥܢܝ أعمال شعرية. ܝܥܢܝ ܐܢܐ ܦܪܡܢ ܡܢ ܫܡܐ ܕܝܗ إنه ܝܠܗ ܚܒܝܫܐ ܚܕ ܡܢܝܢܐ ܪܒܐ ܡܢ ܡܘܫܚܬܐ ܒܪܝܢܬܐ ܝܠܗ ܕܩܕܡ ܥܕܢܐ ܦܠܝܛܐ ܝܠܗ ܓܘ ܚܕܟܡܐ، ܝܥܢܝ ܟܘܢܫ̈ܐ ܙܥܘܪ̈ܐ، وبعدين ܟܠܗ ܩܡ ܓܡܥܬ ܠܗܘܢ ܓܘ ܕܐܘܐ ܟܬܒܐ؟ لا، لا كله. ܡܢ ܫܡܐ أعمال شعرية؟ ܐܚܢܢ تقريبا ܬܪܝ ܟܬܒ̈ܐ ܐܚܢܢ ܦܠܛ ܗܘܐ ܠܝ، ܟܠ ܚܕ ܐܝܬ ܗܘܐ ܒܗ 33، 32 ܡܘܫܚܬܐ. يمكن ܚܘܠ 60 ܡܘܫܚܬܐ ܦܪܝܣܝܘܚ ܟܠܚܘܕܗ، ܝܥܢܝ. ܠܚܘܕܗ. ܒܣ ܐܢܝ ܐܚܪܢܐ ܠܐ، تقريبا 120، 120 ܡܘܫܚܬܐ ܝܠܗ. ܐܢܝ ܐܚܪܢܐ ܠܐ ܝܘܚ ܦܪܝܣܗ. ܒܣ ܐܢܝ ܕܐܬܝ ܐܚܪܢܐ تقريبا ܡܢ ܐܢܝ 120 ܦܝܫܠܗ تقريبا ܡܢ 360 ܚܙܝ ܡܐܟܐ ܦܐܫ تقريبا 108 ܐܚܪܢܐ تقريبا. ܠܐ ܝܠܗ، ܝܥܢܝ، ܪܒܐ ܨܦܝܝ. ܡܫܪܚ ܡܢ ܩܠܦܐ. نعم. ܡܐ ܚܒܪܐ ܡܫܡܫܢܐ ܡܝܩܪܐ ܓܪܓܝܣ ܢܒܬܝ. ܐܢܐ ܩܠܦܐ ܒܚܙܝܐ ܝܘܢ، ܝܥܢܝ، ܕܟܬܘܪܐ ܝܠܗ، ܐܝܢܐ ܐܝܬ ܪܫܐ ܐܢܫܝܐ، ܐܦ ܩܠܦܐ ܐܚܪܝܐ ܝܠܗ ܡܬܚܬܐ امتداد ܘܚܕ ظل ܟܘܡܐ ܕܒܪܢܫܐ. ܐܢ ܡܢܗܪܬ ܠܢ ܒܘܬ ܕܝܗ ܫܡܫܐ، ܐܝܬܠܗ ܚܕ ܪܡܙܐ، ܚܕ ܛܘܦܣܐ، ܘܝܐ ܪܝܬ ܗܘܐ ܒܝܕܘܟ ܟܬܒܐ ܐܢܐ ܡܟܣܠܘܟ. ܐܡܝܪܝ ܛܠܐ ܕܪܒܝ ܓܘܪܢ، ܐܡܝܪܝ ܟܒܢ مصمم الغلاف. مصمم الغلاف. ܟܒܢ ܚܕ ܡܢܕܝ ܥܒܕܬܝ ܐܘܡܬܢܝܐ ܗܘܐ. ܝܥܢܝ ܐܟܐ ܐܕܝ ܡܚܘܪܐ ܐܘ ܟܬܘܒܐ ܘܠܐ ܟܠܝܐ، ܩܡܬ تمثال ܕܐܫܘܪ ܘܐܒܗܬܢ، ܘܠܐ ܒܐܡܪܐ ܛܠܗ بأن ܐܚܢܢ ܠܐ ܟܡܢܫܘܚ ܟܗܘܟܢ، ܐܚܢܢ ܠܐ ܟܫܒܩܘܚ ܟܗܘܟܢ ܐܙܠ ببلاش. فيعني، ܘܠܐ ܒܐܡܪܐ، ܟܒܢ ܗܘܝܬܘܢ ܦܨܝܚܐ بأنه ܫܒܩ ܠܘܟܘܢ ܛܠܢ ܐܬܘܬ̈ܐ ܒܠܫܢܐ ܝܡܝܐ، ܘܫܒܩ ܠܘܟܘܢ ܬܫܥܝܬܐ، ܘܫܒܩ ܠܘܟܘܢ ܟܠ ܥܠܡܐ ܦܪܣܐ ܡܪܕܘܬܐ ܕܝܢ، ܐܚܢܢ ܐܟܐ ܘܚ ܡܬܚܡܘܠܐ ܓܘܗ ܘܒܦܪܣܐ. ܪܒܐ ܨܦܝܝ. ܝܥܢܝ ܝܠܗ ܚܕ ܠܘܚܐ ܕܐܝܬ ܒܗ ܚܕܟܡܐ ܪܡܙܐ ܘܛܘܦܣܐ ܡܨܚ ܐܡܪܚ ܐܘܡܬܢܝܐ. ܨܦܝܝ ܫܡܫܐ، ܕܝܡ ܫܪܚ ܢܝܚܐ ܒܢܝܚܐ ܒܥܒܪܚ ܓܘ ܕܝܠܝܬ̈ܐ ܘܚܒܝܫܬ̈ܐ ܕܐܗܐ ܦܘܠܚܢܐ ܡܚܪܝܐ، ܫܡܐ ܕܣܝܘܡܐ، ܫܡܐ ܕܟܬܒܐ، ܨܦܦܐ ܘܣܘܟܡܐ، ܣܘܟܡܐ ܕܓܠܕܐ، ܐܢܐ ܡܘܕܥܢܘܬ̈ܐ، معلومات عامة، ܛܒܥܬܐ كذا، ܫܢܬܐ 2008، ܘܡܫܪܘܝܐ ܝܠܗ ܒܚܕ ܫܘܟܢܐ ܬܐ ܡܝܩܪܐ ܘܙܝܪ ܕܡܠܝܘܬܐ ܪܒܝ ܣܪܟܝܣ ܐܓܐܓܢ، ܘܗܕܟ ܡܩܪܒܬܐ ܬܐ ܟܠ ܡܚܘܪܐ، ܬܐ ܟܠ ܡܚܒܢܐ ܕܡܚܪܐ. ܘܒܬܪ ܗܕܟ ܩܘܒܠ ܛܝܒܘܬܐ، شكر، ܘܚܪܬܐ ܥܘܬܕܐ، تقديم ܒܠܫܢܐ ܥܪܒܝܐ، ܘܚܪܬܐ ܚܕ نبذة ܒܘܬ ܡܝܩܪܘܬܘܟ، ܚܕ شاعر في سطور. ܐܢܐ ܕܐܝܐ ܒܥܝܢ، ܝܥܢܝ، ܒܘܩܪܐ ܩܕܡܝܐ ܐܡܢ ܬܚܡܢܬܐ ܕܐܟܝ ܝܠܗ، إنه ܟܠܗ ܐܢܐ ܡܘܫܚܬ̈ܐ ܡܟܦܫܬ ܠܗܘܢ ܓܘ ܕܐܘܐ، ܓܘ ܕܐܢܐ ܦܘܠܚܢ̈ܐ ܡܚܪܝܐ، ܘܒܘܬ ܩܠܦܐ ܡܘܚܟܐ ܠܢ ܒܣ، ܘܡܢܝܢܐ ܐܡܝܪܘܟ ܝܠܗ ܩܘܪܒܐ ܕ120. ܬܚܡܢܬܐ ܕܐܟܝ ܝܠܗ ܩܕ ܒܬܪ ܗܕܟ ܡܫܡܥܬ ܠܢ، ܡܫܪܚ ܐܝܓܗ ܫܡܥܚ ܚܕܟܡܐ ܡܘܫܚܬ̈ܐ. ܪܒܝ، ܐܢܐ ܟܬܒ ܠܝ ܡܢ ܕܚܠܐ، ܐܢܐ ܕܘܙܘܬܐ، ܒܫܬܝ ܐܟܐ ܝܢ ܗܘܐ، ܒܥܢܟܒܐ ܝܢ ܗܘܐ. ܦܐ ܠܝܬ ܗܘܐ ܠܢ ܡܚܪܐ، ܠܝܬ ܗܘܐ ܠܢ ܬܘܢܝܬܐ ܒܣܘܪܬ، ܠܝܬ ܗܘܐ ܠܢ ܡܪܕܘܬܐ، ܠܝܬ ܗܘܐ ܠܢ ܡܪܕܘܬܐ ܒܥܢܟܒܐ، ܠܝܬ ܗܘܐ. ܝܥܢܝ ܠܐ ܝܗܘܐ ܪܒܐ، ܠܐ ܝܗܘܐ ܪܒܐ، ܠܝܬ ܗܘܐ ܚܕ زوعة، ܚܕ حركة، ܠܐ، ܠܐ، ܠܝܬ ܗܘܐ ܗܝܟ ܡܢܕܝ. فعاليات. ܐܝܬ ܗܘܐ ܠܢ ܐܪܒܥܐ ܚܡܫܐ ܡܢܝܢܐ ܕܨܘܒܦܐ ܙܡܪ̈ܐ، ܐܝ ܙܡܪܝ ܗܘܘ ܟܘܪܕܝ. ܝܥܢܝ لحن كردي، ܐܝܬ ܓܗܐ ܚܕܟܡܐ ܡܪܟܘܝ ܗܘܘ ܚܕܟܡܐ ܛܪ̈ܢܐ ܚܒܪ̈ܢܐ ܒܣܘܪܬ. ܒܣܘܪܬ، سنجاق الصدر ܗܠܝ ܘܐܢܝ ܪܩܕܝ ܗܘܘ ܐܠܗ. ܝܗܘܐ تراثية. ܐܡܐ ܠܝܬ ܗܘܐ ܠܢ. ܦܐ ܐܢܐ ܟܬܒ ܠܝ ܡܢ ܚܠܐ، ܘܐܢܐ 25 ܫܢ̈ܐ ܒܚܠܐ ܥܝܫܐ ܒܝܢ ܥܪ̈ܒܝܐ، ܝܠܦ ܠܝ ܣܘܪܬ ܐܟܐ خلال ܬܠܬܐ ܐܪܒܥܐ ܫܢ̈ܐ، ܘܝܠܦ ܠܝ ܟܬܒܢ ܘܝܠܦ ܠܝ كذا، ܡܬܚܡܢ ܠܝ. ܐܡܝܪܝ ܐܚܢܢ لازم ܠܐ ܟܠܚ. ܚܘܠ ܕܐܢܐ 4 ساعة ܝܘܡܐ ܩܪܢ ܟܬܒܢ. 4 ساعة يومية، لأنه ܠܐ ܓܒܢ ܩܐ ܕܗܘ ܒܬܪܗ ܡܝܬܢ، ܠܐ ܫܒܩܢ ܒܬܪܝ. ܠܐ ܫܒܩܢ ܒܬܪܝ ܬܐ ܐܘܡܬܝ ܡܢܕܝ. ܦܡܬܚܡܢ ܠܢ، ܒܕܘܙܘܬܐ ܠܝܬܢ ܚܕ ܐܢܫܐ ܪܒܐ ܚܙܐ ܠܝ ܥܣܩܘܬܐ ܡܢ ܚܕܟܡܐ ܡܢ ܐܚܘܢܘ̈ܬܢ، ܐܠܗܐ ܡܕܡ ܠܗܘܢ. زين، ܟܠܝ ܗܘܘ ܒܐܘܪܚܢ، ܡܗܙܠܝ ܗܘܘ ܒܓܘܢ، ܝܥܢܝ ܒܕܘܙܘܬܐ ܠܐ ܟܠܐ ܠܝ ܐܢܐ. ܒܣܝ ܠܝܬ ܗܘܐ تشجيع. نعم. ܟܕ ܥܒܕ ܠܢ، ܐܚܢܝ، هدفي أدب الطفل ܝܠܗ. ܬܐ ܫܒܪܐ. لأن ܫܒܪܐ أساس ܕܐܘܡܬܐ ܝܠܗ. أكيد. ܦܩܡ ܠܝ ܩܪܐ ܠܝ من الأدب العالمي، ܚܕ قصة ܡܬܘܪܓܡ ܠܝ من القصص الروايات العالمية، ܟܡ ܥܒܕܢ ܠܗ ܡܚܪܐ، بحيث ܒزوعة مثلا رباعي، خماسي، ܗܘܝ سهلة ܬܩܪܝܐ طفل. ܦܚܙܐ ܠܝ أول مجموعة طبعاً 500 ܡܢܝܢܐ، ܒܪܐ ܠܗ ܚܕ تقبل، ܝܥܢܝ ܥܠܡܐ ܦܝܫ ܒܩܪܐ ܠܝ، ܐܢܐ حتى ܙܝܠ ܠܝ سويد، ܚܙܐ ܠܝ ܐܢܝ ܟܘܪܪ̈ܐ ܕܐܢܐ ܛܒܝܥܐ ܝܘܢ ܐܟܐ ܡܩܪܘܝܐ ܬܡܐ ܪܒܐ ܨܦܝܝ. ܒܠܫܢܐ ܝܡܝܐ. ܦܡܫܘܪܐ ܠܢ، ܦܡܐ ܡܬܘܚܡܢ ܠܝ ܡܝܪܝ ܐܚܢܢ ܕܐ ܡܫܘܪܐ ܠܢ ܓܘ ܕܡܚܪܐ. ܦܟܡܢ ܝܥܢܝ ܗܘܐ ܠܢ ܟܘܢܫ ܒܘܫ ܕܦܝܫܝ ܝܥܢܝ. ܦܛܒܥ ܠܢ ܚܕ تقريباً 12، ܬܠܬܐ، ܕܐܟܝ ܕܐܡܝܪܝ ܛܠܘܟ، وزارة ܡܪܕܘܬܐ ܕܝܢ، ܕܐܪܒܝܠ ܟܡ ܛܒܥܐ ܠܝ، ܘܬܪܝ ܙܘܥ̈ܐ ܛܒܥܐ ܠܢ، ܚܕ ܒܝܬ ܢܗܪܝܢ ܟܡ ܛܒܥܐ ܠܝ، ܪܒܝ ܪܘܡܝܘ، ܘܚܕܟܡܐ ܐܚܪܢܐ ܠܐ ܟܐ ܐܡܪܢܘܟ، ܟܡ ܛܒܥܚ ܗܘܐ ܠܗܘܢ تقريباً ܗܪ على حساب ܕܡܠܬܐ، بالأخص ܐܘܢܓܠܝܘܢ ܩܕܝܫܐ، ܐܘܢܓܠܝܘܢ ܟܠܗ ܐܢܐ ܥܒܝܕܐ ܝܘܢ ܡܚܪܐ. 3500 أبيات سباعي ܡܢ إنجيل ܡܬܝ، ܡܢ ܫܘܪܝܐ ܗܠ ܚܘܬܡܐ. ܐܝܟܘ ܕܟܡ ܫܡܥ ܠܗ ܪܒܝ ܣܪܟܝܣ ܐܡܪ ܪܣܡ ܛܒܥܬܐ. ܘܦܠܛ ܠܗ تقريباً بحدود 400 ܦܬܘܬ̈ܐ. ܦܡܝܪܝ، ܬܚܡܢ ܠܝ ܡܝܪܝ ܬܐ ܪܒܝ ܣܪܟܝܣ، ܡܝܪܝ ܪܒܝ ܟܡܢ ܥܒܕܚ مجموعة شعرية ܐܢܬ كبيرة قصائد، ܐܢܐ تقريباً 150 ܡܫܚܬ̈ܐ ܝܘܢ. ܦܗܣ ܟܘܕܢ ܥܒܕܢ، ܐܡܪ ܐܘܬ. ܟܡ ܥܒܕܢ ܘܟܡ ܡܩܪܒܢ ܛܠܗ. ܐܡܪ أوكي، ܠܐ ܝܠܗ مشكلة. ܡܝܪܝ ܛܠ ܕܐܢܝ ܦܠܚ̈ܐ ܗܝܪܢܐ ܕܝܗ ܩܕ ܛܒܥܝ ܠܗ. ܟܡ ܛܒܥܝ ܠܗ، بالفعل. ܛܒܥ ܠܢ ܡܢܗ ܚܕ ܡܢܝܢܐ تقريباً بحدود 600 700 نسخ ܠܝܬܢ. ܘܟܡ ܦܠܚ ܠܗ ܬܐ ܟܠ ܡܪܥܝܬܐ ܕܣܘܪܬ. ܐܠܩܘܫ، ܬܠܟܝܦ، ܐܢ مناطق كذا. ܘܦܝܫ ܠܗ ܕܐܝ ܚܕ ܡܢܕܝ، ܝܥܢܝ، ܬܐ ܝܠ̈ܐ ܕܝܠܢ. حتى ܡܘܬܒ ܠܝ ܓܘ ܕمكتبة ܕܐܪܒܝܠ. ܦܐܫ ܠܢ ܕܐ ܐܚܢܝ حتى ܕܐ ܚܙܐ ܠܝ ܐܢܐ، ܟܘܬ ܙܝܠ ܠܝ ܩܪܐ ܠܝ حكمة أحيقار، ܓܘܪܓܝܣ ܘܪܕܐ الأربلي، ܘܚܡܝܣ ܩܪܕܚܝ، ܗܠ ܕܐ ܐܝܬܢ ܟܬܒܝܬ̈ܐ ܓܘ ܕقلعة موجود ܝܠܗ، محفوظ ܝܠܗ. ܦܐܚܢܝ ܬܡܐ ܠܐ ܐܢܝ ܦܝܫܝ. ܐܚܢܝ لازم ܦܝܫܘܚ، ܠܐ ܐܡܪܝ ܐܢܝ، ܝܠ̈ܐ ܕܐܢܝ ܒܒܘ̈ܬܐ ܝܠܗ، ܒܒܘ̈ܬܐ ܫܒܝܩ ܠܗܘܢ ܛܠܗ، ܐܢܝ ܟܘ ܡܢܕܝ ܠܐ ܫܒܝܩ ܠܢ. ܦܐܚܢܝ لازم ܩܒܠܝ ܐܠܢ ܒܒܘ̈ܬܐ بأنه ܫܒܝܩ ܠܢ ܐܚܢܝ ܡܢܕܝ ܬܐ ܝܠܘܕ̈ܐ ܕܐܬܝ. ܪܒܐ ܨܦܝܝ، ܒܣܡܐ ܓܢܘܟ ܫܡܫܐ. ܡܘܒܝܢܐ ܓܠܝܬܐ ܬܚܡܢܬܐ ܕܡܢܦܩܬܐ ܕܐܗܐ ܦܘܠܚܢܐ ܡܚܪܝܐ، ܐܢܐ ܦܪܨܘܦܐܝܬ ܒܥܝܢ ܡܢܝܚܢ ܩܠܝܠ ܡܢ ܒܘܩܪ̈ܐ، ܒܥܝܢ ܫܡܥܢ ܡܚܪܐ ܫܡܫܐ. ܡܫܡܥ ܠܢ ܚܕ ܡܢܕܝ ܩܡ ܦܠܛܚ ܚܕ ܦܨܘܠܐ. ܐܢܐ ܡܨܢ ܝܥܢܝ ܡܢܘܟ ܦܐܬܐ ܕܟܡܐ ܒܩܪܢܘܟ، ܐܝܢܐ ܒܥܝܢ ܡܫܡܥܢ ܡܫܡܘܥܐ، ܠܐ ܩܪܢ ܡܢܘܟ. ܦܐܬܐ 82. It's okay، ܐܢܐ ܒܫܡܥܢ ܡܫܡܘܥܐ. ܙܒܢܐ ܟܘܡܐ. ܟܘܕ ܥܡܐ ܗܘܐ ܛܒܐ، ܪܫܢܐ ܟܐ ܗܘܝ ܛܒܐ. ܟܘܕ ܥܡܐ ܗܘܐ ܛܒܐ، ܪܫܢܐ ܟܐ ܗܘܝ ܛܒܐ. ܚܘܒܐ ܘܠܒܐ ܚܕ ܝܠܗ، ܒܝܢ ܓܘܢܩ̈ܐ ܘܒܝܢ ܣܒ̈ܐ. ܕܝܢܐ ܗܘܐ ܒܝܫܐ، ܦܫܝܛܐ ܟܐ ܦܝܫܝ ܓܢܒ̈ܐ. ܕܝܢܐ ܠܐ ܗܘܐ ܛܒܐ، ܦܫܝܛܐ ܟܐ ܦܝܫܝ ܓܢܒ̈ܐ. ܒܪܚܫܐ ܘܠܐ ܒܠܒܫܐ، ܗܘܝ ܛܒܐ ܝܐ ܒܪܢܫܐ. ܟܠ ܠܒܫ ܓܘܠܐ ܟܘܡܐ، ܡܢ ܓܘܠܐ ܠܐ ܝܠܗ ܩܫܐ. ܩܛܠܐ ܟܒܝܪܐ ܒܪܐ ܠܗ، ܣܒܒ ܚܕ ܕܒܫܐ. ܠܐ ܪܕ ܦܢܓܘܪܬܐ ܒܐܝܕܘܟ ܐܢ ܠܐ ܚܙܬ ܚܡܫܐ. ܙܒܢܐ ܓܥܘܠ ܠܢ ܣܘܪܬܐ، ܐܢܐ ܘܐܝܬ ܒܓܪܫܐ. ܐܢ ܗܘܬ ܡܚܪܘܢܐ، ܠܐ ܟܐ ܦܐܕ ܠܘܟ ܩܘܕܫܐ. ܕܘܢܝܐ ܡܘܚ ܛܣܐ ܕܚܡܡ، ܟܠ ܝܘܡ ܒܐܝܕܐ ܕܚܕ ܐܢܫܐ. ܠܐ ܪܘܬ ܒܬܚܡܠܝܬܘܟ ܝܐ ܒܪܢܫܐ ܚܠܫܐ. ܒܝܬ ܓܒܝܠܐ ܝܘܬ ܡܢ ܥܦܪܐ، ܗܘܝ ܡܟܝܟܐ ܒܪܚܫܐ. ܟܘܬ ܚܙܬ ܚܕ ܓܢܙܐ، ܚܫܘܒ ܠܗ ܓܢܘܟ ܗܘ ܡܝܬܐ. ܐܘ ܕܒܥܐ ܚܙܢܬܐ، ܚܙܢܬܐ ܡܠܦܢܘܬܐ. ܐܘ ܕܒܥܐ ܐܠܗܐ، ܐܠܗܐ ܝܠܗ ܬܝܒܘܬܐ. ܟܠ ܩܪܐ ܠܚܕܕܐ، ܒܩܝܚܐ ܒܓܘܗ ܦܢܓܘܪܬܐ. ܩܕܪ ܡܢ ܡܪܝܐ ܐܬܐ، ܠܐ ܟܐ ܒܥܐ ܠܗ ܟܘ ܬܚܡܠܬܐ. ܡܪܝܐ ܐܢ ܒܥܐ ܕܝܗܒܠ، ܒܬ ܦܬܚ ܛܪܐ ܕܕܪܬܐ. أكيد، ܐܡܝܢ. ܪܒܐ ܨܦܝܝ ܫܡܫܐ، ܒܣܡܐ ܓܢܘܟ. ܝܥܢܝ ܐܝ ܡܫܘܚܬܐ ܕܓܘܗ ܚܕܟܡܐ ܒܘܥܕܐ ܐܡܪܚ ܗܝܡܢܘܬܐ، أبعاد إيمانية. ܕܓܘܗ ܚܕܟܡܐ ܒܘܥܕܐ ܟܫܡܫܐ، أكيد. ܐܢܐ ܒܟܣ ܕܐܘܢ ܚܙܐ ܟܠܢ، ܟܕ ܝܘܬ ܡܫܡܫܢܐ، ܡܐ ܝܗܘܐ ܡܥܒܕܢܘܬܐ تأثير. ܐܝܒܗ ܚܕܟܡܐ ܒܘܥܕܐ، ܝܥܢܝ، ܚܘܫ ܐܡܪܚ ܥܒܕܐ ܛܒܐ، ܐܢܫܐ، ܝܥܢܝ، ܓܪܓ ܡܚܦܛ ܠܥܒܕܐ ܛܒܐ. ܐܝܒܗ ܚܕ نوع من الحكمة ܐܘ ܚܘܫ ܐܡܪܚ، ܝܠܗ ܡܠܦܢܘܬܐ، ܝܠܗ نصائح، ܝܠܗ، ܐܝܬ ܓܘܗ، ܝܥܢܝ، تركيز ܚܕܟܡܐ مفاهيم وقيم ܓܪܓ ܗܕܟܐ ܗܘܝ. ܘܡܝܩܪܘܬܘܟ ܥܒܕܐ التعبير ܐܠܗ ܒܐܘܐ أسلوب شعري. ܨܦܝܝ ܫܡܫܐ، ܐܚܢܢ ܒܗܘܚ ܐܡܝܢܐ ܗܪ ܒܘܬ ܡܚܟܝܬܐ، ܒܘܬ ܚܒܝܫܬܐ ܘܫܡܥܚ ܐܚܪܢܐ، ܐܝܢܐ ܒܬܪ ܚܕ ܡܢܝܚܬܐ ܢܝܘܬܐ ܡܣܣܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܡܢܝܚܬܐ ܘܦܨܘܠܐ ܟܪܝܐ. ܚܪܬܐ ܒܬ ܕܥܪܚ، ܠܐ ܐܙܠܝܬܘܢ ܪܚܩܐ، ܦܝܫܝܬܘܢ ܥܡܢ. ܡܢܕܪܫ ܒܬܢܢ ܡܩܪܒܬܐ ܕܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܬܝܡܘܢ ܥܡܝ ܩܕ ܬܡܡܚ ܣܗܡܐ ܬܪܝܢܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم، ܟܕ ܣܪܢܐ، محور ܕܝܗ ܝܠܗ ܚܕ ܟܘܢܫ ܡܘܫܚܬܐ، مجموعة شعرية، ܫܡܐ ܕܝܗ ܝܠܗ ܦܘܠܚܢ̈ܐ ܡܚܪܝܐ، الأعمال الشعرية، ܕܡܚܘܪܐ ܡܫܡܫܢܐ ܡܝܩܪܐ ܓܝܘܪܓܝܣ ܝܘܣܦ ܢܒܬܝ. ܒܣܗܡܐ ܩܕܡܝܐ ܡܘܢܗܪܢ ܒܘܬ ܚܝܘܬܐ ܕܡܚܘܪܐ ܐܪܚܐ ܡܝܩܪܐ، ܒܘܬ ܕܐܗܐ ܟܬܒܐ ܘܬܚܡܢܬܐ ܕܟܬܒܬܐ ܕܝܗ، ܘܐܦ ܫܡܥ ܠܢ ܚܕܐ ܡܫܘܚܬܐ ܡܢ ܐܪܚܢ ܚܒܝܒܐ. ܡܢܕܪܫ ܒܫܝܢܐ ܐܬܐ ܠܘܟ ܫܡܫܐ. ܐܚܢܢ ܩܕܡ ܡܢܝܚܬܐ ܫܡܥ ܠܢ ܚܕܐ ܡܫܘܚܬܐ، ܘܐܢܐ ܝܗܒܠܝ ܚܕ وصف ܒܘܬ ܚܒܝܫܬܐ ܕܝܗ ܡܘܕܝ ܝܗܘܐ. ܐܟܐ ܝܠܗ ܦܪܣܬ ܩܕ ܒܩܪܢ ܓܘܢܐܝܬ ܡܠܘܐܐ، مواضيع، طبيعة ܐܢ ܡܠܘܐܐ اللي تناولتها ܡܝܩܪܘܬܘܟ ܓܘ ܡܘܫܚܬܐ ܕܝܠܗ ܦܪܝܣܐ ܓܘ ܕܐܗܐ ܦܘܠܚܢܐ ܡܚܪܝܐ. ܐܢܐ ܗܡܘܢܐ ܝܘܢ، ܝܥܢܝ ܠܐ ܝܠܗ ܚܕ ܡܠܘܐܐ، ܝܥܢܝ ܝܢ ܒܗܘܐ ܐܘܡܬܢܝܐ، ܝܢ ܒܗܘܐ ܥܛܘܦܝܐ، عاطفي، ܒܘܬ ܡܘܕܝ ܘܡܘܕܝ ܕܟܬܝܒܐ ܓܘ ܕܐܘܐ. ܒܕܘܙܘܬܐ ܪܒܝ، ܐܚܢܢ ܡܫܘܪܐ ܠܢ ܒܓܢܘܟ ܟܕܝ بالبداية ܡܫܪܐ ܡܚܘܪܐ ܠܚܘܒܐ. ܟܬܒ ܠܗ ܠܚܘܒܐ، ܒܚܪܬܐ ܟܬܒ ܠܝ ܐܠ ܕܐܘܡܬܐ ܘܐܠ ܠܫܢܐ ܕܝܡܐ، ܒܚܪܬܐ ܐܠ ܫܒܩܬܐ ܕܐܬܪܐ، ܒܚܪܬܐ ܠܣܗܕ̈ܐ ܕܐܘܡܬܐ، ܐܢ ܦܝܫ ܠܗܘܢ ܣܗܕ̈ܐ، ܢܛܝܩܐ ܘܕܚܬܐ، ܒܚܪܬܐ ܡܫܘܪܐ ܠܢ أحداث ܕܓܒܪܝ، ܓܕܫ̈ܐ ܕܓܒܪܝ ܓܘ ܕܐܬܪܐ ܕܝܢ، ܘظلم ܕܓܢܦܠ ܥܡܐ ܕܝܢ ܣܘܪܝܐ، ܟܠܗ ܥܒܝܕܐ ܝܘܢ، ܟܠ ܡܢܕܝ ܕܒܪܐ ܠܗ ܓܘ ܕܥܢܟܒܐ خلال، ܝܥܢܝ ܡܢ ܐܫܬܝ̈ܐ، ܗܐ، ܩܛܠܬܐ ܕܚܕܟܡܐ ܡܢ ܥܡܐ ܕܝܢ ܓܘ ܕܫܬܐ ܩܡ ܩܛܠܝ ܠܗܘܢ ܠܘܫܝܐ ܟܘܪܕܝ، ܚܫܒܘܢ ܩܘܪܕܝܐ ܝܠܗ. ܝܥܢܝ بغلط ܦܝܫ ܠܗ ܩܛܝܠܐ. مثلا ܚܕ ܐܚܘܢܐ ܐܟܝ ܝܗܘܐ ܫܡܗ ܐܠܗܐ ܡܢܚ ܠܗ. ܚܕ ܐܝܬ ܗܘܐ ܠܢ مشكلة ܢܨܪ شرطي، ܗܘ ܕتعدى ܠܥܢܟܒܐ كبيرة. ܝܥܢܝ ܓܕܫ̈ܐ، أحداث. ܓܕܫ̈ܐ ܕܒܪܐ ܠܗܘܢ. ܟܠܗ ܒܟܬܝܒܐ ܝܘܢ تقريبا، تثبيت ܝܘܢ ܬܐ ܥܢܟܒܐ. ܟܡܐ ܝܠܗ ܫܩܝܠܐ ܥܕܢܐ، ܥܕܢܐ، ܝܥܢܝ ܩܐ ܡܓܡܥܬܐ ܕܐܢܝ ܡܘܫܚܬ̈ܐ ܟܠܗ، ܘܡܐ، ܝܥܢܝ ܫܒܘܩ ܡܢ ܡܠܘܐܐ ܙܘܙܝܐ، ܡܠܝܐ، كلفة الطبع، ܡܐ ܝܗܘܐ ܥܣܩܘܬܐ، صعاب، ܝܥܢܝ ܓܘ ܛܒܥܬܐ ܕܝܗ؟ ܘܟܡܐ ܝܠܗ ܫܩܝܠܐ ܥܕܢܐ ܗܠ ܕܚܙܐ ܠܘܟܘܢ ܐܘܐ ܡܢܝܢܐ ܕܡܘܫܚܬ̈ܐ ܡܠܝܢܐ ܝܠܗ ܘܚܫܝܚܐ ܝܠܗ ܩܕ ܨܠܐ ܓܘ ܕܐܢܝ ܦܘܠܚܢ̈ܐ ܡܚܪܝܐ؟ ܒܕܘܙܘܬܐ ܪܒܝ، ܐܢܐ، ܝܥܢܝ، ܟܠ ܚܝܝ ܟܬܒܬܐ ܝܠܗ ܒܕܘܙܘܬܐ. ܝܥܢܝ ܪܒܐ ܟܝܗܐ ܝܘܢ ܒܟܬܒܬܐ، ولحد الآن ܠܐ ܒܝ ܠܗ ܟܬܒܢ. ܝܥܢܝ مدمن ܝܘܢ ܠܟܬܒܐ. ܝܥܢܝ ܐܬܝ ܐܢܐ ܕܐ حاليا يومية ܐܪܒܥ ܫܥܬ̈ܐ، ܬܪܝ ܩܪܝܐ، ܬܪܝ ܟܬܒܐ. فܟܬܒܢ بالأخص ܐܢܐ ܒܠܫܢܐ ܝܡܝܐ ܠܐ ܟܬܒܢ. ܘܐܬܝ مخطوطات، ܐܢܐ خطاط ܝܘܢ ܓܘ ܕܠܫܢܐ ܝܡܝܐ. ܐܬܝ مخطوطات خاصة ܕܐܬ ܟܘܕܢܗ، ܡܬܒܬܢܗ، ܦܝܫܝ أرشيف ܬܠ ܥܡܐ ܕܝܢ، ܡܬܒܢܗ ܓܘ ܕمكتبة مديرية الثقافة السريانية. فܐܢܝ ܦܝܫܝ، فܐܡܐ ܥܕܢܐ كبيرة ܫܩܠ ܠܗ ܡܢܝ، ܝܥܢܝ ܐܢܐ تقريبا ܟܘܬ ܐܝ ܟܡ ܟܡܠܢ ܐܫܬܐ ܝܪ̈ܚܐ ܐܢܐ ܦܠܚ ܠܝ ܒܝ ܦܠܚܘܢܐ، ܗܠ ܟܡ ܣܙܓܪܢܗ، ܟܡ ܝܗܒܢܗ ܬܠ ܕܡܠܦܢܐ ܕܠܫܢܐ ܝܡܝܐ، تدقيق ܥܒܕܝ ܠܗ قواعديا وكذا. ܒܚܪܬܐ ܠܐܢܫ̈ܐ سكيجات ܐܝܬܢ ܫܟܠܐ ܓܘܗ، ܚܕ فترة ܚܝܠ ܗܠ ܟܡ ܥܒܕܝ ܠܢ سكيجات ܐܢܝ ܟܘܬ ܚܕ ملائمة ܕمضمون ܕقصيدة، ܟܘܬ قصيدة ܦܫܩܢ ܗܘܐ ܠܗ، لأنه ܐܝ ܒܪܬܐ ܕܟܡ ܥܒܕܐ ܠܗ ܠܐ ܝܕܥܐ ܗܘܐ ܣܘܪܬ. فܐܢܐ لازم ܩܪܢ ܗܘܐ ܠܗ، ܦܫܩܢ ܗܘܐ ܠܗ ܗܠ بعربي، ܬܕ ܥܒܕܐ ܗܘܐ سكيج يلائم الفكرة. فرܒܐ ܫܩܠ ܠܗ وقت ܡܢܢ ܒܕܘܙܘܬܐ ܠܝܬܢ. ܐܫܬܐ ܝܪ̈ܚܐ ܐܡܝܪܘܟ. ܐܝ، ܐܫܬܐ ܝܪ̈ܚܐ تقريبا. ܐܫܬܐ ܝܪ̈ܚܐ. ܘܟܕ ܕܚܝܪܘܟ سكيجات ܘܨܘܪ̈ܝܬܐ ܐܚܢܢ، ܝܥܢܝ ܗܘܝܬܐ ܝܠܗ سياق أيضا ܓܘ ܕܐܘܐ ܚܘܪܙܐ ܕܐܗܢ، ܘܐܚܢܢ ܡܚܟܘܝܐ ܝܥܢܝ ܦܠܛܝ ܚܕܟܡܐ ܨܘܪ̈ܝܬܐ ܕܡܝܩܪܘܬܘܟ ܝܢ ܕܐܢܝ مخطوطات ܕܐܡܝܪܘܟ ܝܢ ܕܚܘܦܛܐ، نشاطات ܕܝܬܘܢ ܡܫܪܟܐ ܓܘܗ. ܗܕܝܐ ܒܚܫܒܢ، ܫܡܫܐ ܡܝܩܪܐ، ܝܥܢܝ ܡܫܘܚܬܐ ܩܕܡܝܬܐ ܒܣܡܬܐ ܝܗܘܐ، ܝܥܢܝ ܐܢܐ ܒܥܝܢ ܗܡܘܢܢ ܐܦ ܚܙܝܢ̈ܐ ܡܝܩܪ̈ܐ ܫܡܥܚ ܚܕ ܡܢܕܝ ܐܚܪܢܐ ܡܢ ܕܐܘܐ ܟܬܒܐ، ܐܝܓܗ ܐܢ ܩܪܬ ܠܗ ܩܪܝܐ، ܐܢ ܒܥܝܬ ܐܡܪܬ ܡܠܒܘܟ ܐܢ ܐܝܬ ܠܝ ܦܠܗ، ولو ܐܝܬܢ ܚܕ نص عربي ܐܡܪ الشاعر لا يحفظ شعره. ܒܣ ܡܒܝܘܢܐ ܡܝܩܪܘܬܘܟ ܫܡܥܚ. ܒܕܘܙܘܬܐ ܐܢܐ ܩܪܐ ܠܝ ܪܒܐ ܠܬܫܥܝܬܐ ܕܝܢ، ܘܠܕ ܐܫܘܪ ܒܢܝܦܠ والآشوريين ܘܓܢܒܪܘܬܐ ܕܝܗ. فܒܕܘܙܘܬܐ، ܝܥܢܝ، كبيرة ܫܩܠ ܠܗ، ܝܥܢܝ، ܥܒܝܪܗ ܒܓܘܝܬܝ. فܟܬܒ ܠܝ ܐܝ ܡܫܘܚܬܐ، ܕܐܟܝ ܕܟܐ ܫܒܩܝܬܘܢ ܐܬܪܘܟܘܢ، ܐܝ ܐܬܪܐ ܕܐܒܗ̈ܬܐ ܘܐܢ ܓܢܒܪ̈ܐ ܐܒܗ̈ܬܐ، ܗܐ، ܘܒܪܒܙ ܠܗ ܡܠܬܢ. فܟܡ ܩܪܢ ܗܘܐ ܠܗ ܓܘ ܕܩܥܐ ܕܡܝܕܝܐ، ܒܫܢܬܐ 92، 92، 93 ܒܚܫܒܢ، ܙܘܥܐ ܥܒܕ ܗܘܐ ܠܗ مهرجان ܪܒܐ، ܟܠ برلمان، ܟܠ، ܝܥܢܝ، ܚܘܠ 3000 ܢܦܪܐ ܐܝܬ ܗܘܐ ܝܬܝܒܐ. 1992 ܝܢ 93؟ 93. ܐܢܐ ܘܪܒܝ ܫܡܫܐ ܝܘܚܢܐ، ܘܚܕܟܡܐ ܡܚܘܪ̈ܐ ܩܪܐ ܠܢ. ܐܢܐ ܩܪܐ ܠܝ ܐܝ ܡܫܘܚܬܐ ܒܠܥܙܐ ܦܫܝܛܐ، ܠܐ ܡܘܓܪܒܝ ܫܡܫܐ ܝܘܚܢܢ ܩܪܐ ܓܘ ܓܫܡܐ، لأن صعب ܝܠܗ ܒܕܘܙܘܬܐ ܓܫܡܐ. ܫܡܫܐ ܝܘܚܢܢ ܕܢܝܐܝܠ، ܫܠܡܢ ܘܐܝܩܪܢ ܛܠܗ. ܛܒܬܐ ܬܟܪܝ ܠܗ. ܦܟܬܒ ܠܝ ܐܫܘܪ ܢܫܪܐ. ܐܫܘܪ ܢܫܪܐ ܫܥܘܫ ܐܝܠܢܐ، ܬܕ ܢܬܪ ܦܐܪܐ ܟܬܘܢܐ. ܐܫܘܪ ܢܫܪܐ ܫܥܘܫ ܐܝܠܢܐ، ܬܕ ܢܬܪ ܦܐܪܐ ܟܬܘܢܐ. ܐܘܐ ܕܦܝܫ ܠܗ ܛܠܢ ܬܥܣܬܐ، ܟܠ ܝܘܡܐ ܓܡܚܟܐ ܒܚܕ ܠܫܢܐ. ܬܫܥܝܬܐ ܦܝܫ ܠܢ ܒܘܪܒܙܬܐ، ܘܠܝܬܢ ܚܕ ܒܒܐ ܡܕܒܪܢܐ. ܗܡ ܗܕܟ ܡܫܘܚܠܦ ܠܗ ܓܘܠܢ، ܥܒܕܚ ܠܢ ܡܠܐ ܠܗ ܙܝܘܢܐ. ܒܣ ܟܡܐ ܠܗ ܪܥܘܫ ܝܐ ܕܡܝܟܐ، ܠܐ ܫܒܩܬ ܐܬܪܘܟ ܒܥܘܩܢܐ. ܚܙܐ ܠܢ ܚܕܟܡܐ ܦܠܝܛ ܠܗܘܢ ܡܐܬܪܐ، ܓܘ ܡܣܩܠ ܗܘܐ ܟܘܠܢܐ. ܒܕܝ ܐܘܪܚܐ ܦܝܫ ܠܢ ܬܒܝܪܐ، ܦܝܫ ܠܢ ܩܨܐ ܒܓܘ ܡܢܝܢܐ. ܫܡܫܐ ܠܐ ܓܢܝܐ ܗܘܐ ܠܐܬܪܝ، ܦܝܫ ܗܘܐ ܠܗ ܡܢܫܝܐ ܡܠܦܢܐ. ܫܡܫܐ ܠܐ ܓܢܝܐ ܗܘܐ ܠܐܬܪܝ، ܦܝܫ ܗܘܐ ܠܗ ܡܢܫܝܐ ܡܠܦܢܐ. ܐܘܐ ܕܟܕ ܫܥܫ ܗܘܐ ܪܘܫܗ، ܡܢ ܗܢܬܐ ܗܘܐ ܬܢܢܐ. ܕܫܡܢܢ ܦܝܫܝ ܗܘܘ ܬܒܝܪܐ، ܕܡܝܟܢ ܦܨܝ ܗܘܘ ܒܚܠܡܢܐ. ܟܠܗ ܒܚܕ ܩܠܐ ܐܡܪܝ ܗܘܘ، ܒܣܡܬ ܝܐ ܐܫܘܪ ܚܝܠܢܐ، ܒܣܡܬ ܝܐ ܐܫܘܪ ܚܝܠܢܐ. ܚܝܬ ܫܡܫܐ، ܒܣܡܐ ܓܢܘܟ. ܣܘܟܠܐ ܒܣܝܡܐ، ܐܘܦ أداء ܝܠܗ ܚܕ ܡܢܕܝ ܐܢܢܩܝܐ ܓܘ ܩܪܝܬܐ ܕܡܚܘܪܐ. ܐܝܐ ܡܫܘܚܬܐ ܝܠܗ ܓܘ ܕܐܘܐ، ܟܘ موجود ܝܠܗ ܓܘ ܕܐܘܐ ܕܝܘܢ ܡܘܫܚܬܐ. ܨܦܝܝ، ܟܘܢܫ ܡܘܫܚܬܐ، ܐܢܐ ܝܥܢܝ ܒܚܙܝܐ ܝܢܐ ܚܙܝܢ̈ܐ ܡܝܩܪ̈ܐ ܓܘ مخاطبة ܕܝܝ ܩܐ ܡܝܩܪܘܬܘܟ ܐܝܟ ܡܚܘܪܐ ܘܒܐܡܪܢ ܫܡܫܐ، ܝܥܢܝ ܫܡܫܐ ܓܝܘܪܓܝܣ ܢܒܬܝ ܐܘ ܓܪܓܝܣ ܢܒܬܝ، ܝܥܢܝ ܝܘܬ ܒܕܝܩܢܐ ܓܘ ܥܕܬܐ، أكيد ܡܫܘܬܘܦܐ ܝܘܬ ܒܛܟܣ̈ܐ ܥܕܬܢܝ̈ܐ. ܝܥܢܝ ܐܪܐ ܗܠ ܐܝܐ ܗܘܝܬܘܟ ܡܫܡܫܢܐ ܘܗܘ ܒܕܝܩܢܐ ܘܡܫܘܬܦܬܐ ܓܘ ܕܐܢܝ ܛܟܣ̈ܐ ܥܕܬܢܝ̈ܐ ܘܠܫܢܐ ܕܓܘܫܡܐ ܐܡܪܚ، ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ، ܚܕ تأثير ܐܡܪܚ ܓܘ ܣܘܠܓܣܐ، ܓܘ أسلوب ܕܟܬܒܬܘܟ ܠܡܘܫܚܬܐ، ܘܦܪܝܫܐܝܬ ܓܘ ܡܓܒܝܬܐ ܕܚܫܚܬܐ، ܡܠܐ، ܚܒܪ̈ܢܐ، ܐܘ ܝܥܢܝ ܓܘܢܐܝܬ ܐܝܬ ܗܘܐ ܡܥܒܕܢܘܬܐ؟ ܗܠܒܬ، ܗܠܒܬ. ܝܥܢܝ ܚܕ ܡܢܗܪܬܐ ܟܪܝܬܐ. ܪܒܝ، ܥܕܬܐ ܕܝܢ ܡܬܘܝܐ، ܐܝܘܢ ܟܡ ܢܛܪܐ ܠܗ ܠܫܢܢ ܗܘܠܕܐ. ܠܫܢܢ ܦܝܫ ܠܗ ܢܛܝܪܐ ܓܘ ܕܥܘܡܪܐ. ܦܐ ܐܢܐ ܟܬܐ ܠܝ ܡܢ ܚܠܐ ܘܦܝܫ ܠܢ ممارسة ܥܒܕܐ ܒܫܢܬܐ 80، ܟܡ ܦܬܚܝ ܠܗ ܥܕܬܐ ܕܡܪܝ ܝܘܣܦ، ܥܡ ܕܐܚܘܢܢ ܡܝܩܪܐ ܫܡܫܐ ܣܠܝܡ ܡܢܨܘܪ، ܘܐܚܘܢܢ ܫܡܫܐ ܐܡܝܪ ܨܠܝܒܐ، ܘܚܕܟܡܐ ܡܢ ܕܫܡܫ̈ܐ ܐܢܝ ܣܒ̈ܐ. ܦܐ ܒܪܝ ܗܘܐ ܓܘ ܕܪܡܫܐ، ܡܘܚ صدر وعجز ܐܡܪܚ، ܝܥܢܝ group ܕܬܡܐ ܫܡܫܐ ܘgroup ܐܟܐ، ܠܐ ܝܠܗ ܕܐܡܪܚ ܠܗ ܩܕܡܝܐ ܘܕܐܚܪܝܐ، بالضبط، ܩܕܡܝܐ ܘܓܘܕܐ ܩܕܡܝܐ ܘܓܘܕܐ ܕܐܚܪܝܐ. ܦܐ ܐܡܪܚ ܗܘܐ ܐܢ ܩܝܢܬܐ، ܝܥܢܝ ܚܫܒܢ ܐܢܐ ܓܢܝ ܝܢ ܓܘ ܕܦܪܕܝܣܐ ܝܘܢ، ܠܐ ܝܘܢ ܓܘ ܕܐܪܥܐ. ܦܐ ܪܒܐ ܝܥܢܝ ܒܣܡܐ ܗܘܐ ܠܝ. ܦܐ ܥܒܕ ܠܝ متابعة تقريبا لحد ܫܢܬܐ ܕ84. بحيث ܩܪܐ ܠܝ تاريخ ܕܡܪܝ ܢܪܣܝ ܘܡܪܝ ܐܦܪܝܡ السرياني ܘܥܘܢܝܬܐ ܕܝܗ ܟܕ ܒܚܕ ܩܪܚ ܠܗ ܓܘ ܕܪܡܫܐ. ܦܐ ܗܠܒܬ ܬܪܟ ܠܗ ܫܘܦܐ ܪܒܐ، لأنه ܒܕܘܙܘܬܐ، ܐܘ ܕܠܐ ܩܪܐ ܡܪܝ ܐܦܪܝܡ السرياني ܠܐ ܝܕܥ ܣܘܪܬ ܡܝܠܗ ܒܕܘܙܘܬܐ، لأنه ܐܝ ܚܕ ܐܢܫܐ، ܠܐ ܐܝܒܢ ܐܡܪܚ ܠܗ ܚܠ 3 ܡܠܝܘܢ̈ܐ ܬܪܥܐ ܕشعر ܟܬܝܒܐ ܝܠܗ ܓܘ ܣܘܪܬ. ܗܕܟ ܝܠܗ. ܚܕ ܐܢܫܐ متمكن ܚܝܠܐ ܝܗܘܐ، ܦܐ ضروري ܝܗܘܐ جدا ܐܢܐ ܒܐܝ ܐܘܪܚܐ ܦܣܢ ܗܘܐ ܕܡܛܢ ܠܕܐ ܝܘܡܐ. ܪܒܐ ܨܦܝܝ. ܪܒܐ، ܝܥܢܝ، ܫܘܚܠܦܐ ܥܒܕ ܠܗ ܓܘ ܪܒܐ ܨܦܝܝ، ܐܝܐ ܛܒܬܐ ܝܠܗ. ܗܠܒܬ. ܡܚܘܪܐ ܡܝܩܪܐ، ܡܫܡܫܢܐ ܡܝܩܪܐ ܓܪܓܝܣ ܢܒܬܝ، ܒܫܘܪܝܐ ܕܐܗܐ ܚܠܩܬܐ ܟܠ ܡܢܗܘܪܐ ܝܬ ܗܘܐ ܡܝܩܪܘܬܘܟ ܒܘܬ ܡܙܠܬܐ ܕܚܝܘܬܘܟ، ܐܡܝܪܘܟ ܟܡܐ ܫܢ̈ܐ ܗܘܝܬ ܓܘ ܡܕܝܢܬܐ ܕܚܠܐ، ܐܝ ܕܝܠܗ مركز محافظة ܕܒܒܠ، ܒܬܝܡܢܐ ܕܒܓܕܕ، بحكم ܫܘܠܐ ܕܝܘܟ، ܘܬܡܐ ܐܝܬ ܗܘܐ ܠܘܟ اهتمام ܘܡܚܒܬܐ ܐܦ ܡܚܪܐ ܒܠܫܢܐ ܥܪܒܝܐ ܘܦܪܝܫܐܝܬ ܥܡܝܐ، شعر شعبي. ܕܟܪ ܗܘܐ ܠܘܟ ܫܡܢ̈ܐ ܕܡܛܦܪ النواب، عريان السيد خلف، ܐܠܗܐ ܡܚܣܐ ܠܗ. ܚܫܒܬ ܐܢܐ ܡܥܒܪܢ ܐܘܐ ܢܘܩܙܐ ܗܕܟܐ ܡܦܝܬܢ ܠܗ، ܒܕܝܪܢ ܓܒܐ ܕܝܗ ܫܡܫܐ. ܗܢܐ ܘܕܝܢ بمعنى ܟܬܝܒܐ ܐܘ ܩܪܝܐ ܕܚܕܟܡܐ ܡܘܫܚܬܐ ܐܘ ܡܚܪܐ، شعر شعبي بالعربية. ܫܡܥܚ ܡܢܕܝ، ܐܦܢ، ܝܥܢܝ ܐܦܢ أساس ܐܗܐ ܚܘܪܙܐ ܝܠܗ ܒܣܘܪܝܬ ܘܝܠܗ ܓܘ ܥܝܪܩܝܬܐ ܣܘܪܝܝܬܐ ܐܝܟ قناة. ܐܝܢܐ لا بأس ܟܕ ܐܪܚܝ ܟܬܝܒܐ ܝܠܗ، ܝܥܢܝ ܡܚܘܪܐ ܣܘܪܝܝܐ، ܐܝܢܐ ܟܬܝܒܐ ܝܠܗ ܘܩܪܝܐ ܝܠܗ شعر شعبي ܒܠܫܢܐ ܥܪܒܝܐ. لا بأس ܐܢ ܫܡܥܚ ܚܕ مقطع ܝܥܢܝ. كنت أحبها. كنت أحبها، وكانت بلمسات إيديها الدافيات تجيس قلبي، تقول لي كل دقات قلبك تشتهيني. ما أريدك تعتب القلب، ما أريدك تعذب القلب بس أكولك أذيته، بضحكة كذب قلبي الوفي شماله ولك غريته. حطيتك برمش الجفن واسمك لحن غنيته، لكن هضيمة على التعب، تعب بغدر جازيته. شلي بحنانك يا ترف وانت السهم صدر الضلع شكيته. باكر شقولن لليجي ويتساءل بعار الذي سويته. ما علينا، رحت يمها وضعت بين تراب جدمي منين أفوت؟ بلايا كلمة ولا كلام، علي ذبت روحها وتبكي بسكوت. تقول لي: موتني على إيدك أحسن من فراق البي كل ساعة موت. تقول لي: باعوني على غيرك وأنا صيحا ما أريده. تقول لي: صبوا كل ذهبهم وأنا صيحا ما أريده. تقول لي: صدوا كل خناجرهم علي وذكروا اسمك صحت تريده. ألف يا حيف العقل، طخت وانحنت تحت الدنانير الجديدة. صارت الما عنده كثر أموال تكرم ما عنده شرف، والشرف كل الشرف للعنده سيارة جديدة. ܚܝܬ ܒܣܡܐ ܓܢܘܟ ܫܡܫܐ، ܐܝܢܐ ܝܥܢܝ ܐܦ ܪܬܡܐ، لفظ ܘܠܟܢܐ، ܚܘܫ ܐܡܪܚ ܪܒܐ ܛܒܬܐ ܝܠܗ، ܝܥܢܝ ܪܒܐ ܪܒܐ إجادة جيدة للغة أنا قارنه في العسكر، الشعبية. هذا المسيح منين جاي ينافسني بالقراءة؟ تمام، لا، لا، قراءة ܝܗܘܐ سليمة. ܨܦܝܝ ܫܡܫܐ، ܐܚܢܢ ܐܕܝܘܡ ܝܘܡܐ ܝܘܚ ܓܘ ܫܪܝܐ ܕ2026، في هذا العصر الحديث، ܒܥܝܚ ܡܙܠܬܐ ܒܗܘܝܐ ܐܡܢܬܐ، المسيرة تستمر. ܩܐ ܒܘܬ ܗܕܟܐ ܣܢܝܩܚ ܠܕܘܪܐ ܕܥܠܝܡ̈ܐ، دور الشباب. ܚܕ ܒܘܩܪܐ، ܚܕ ܫܘܐܠܐ ܗܘܝܐ ܝܠܗ ܐܡܪܚ تقليدي ܓܘ ܕܐܘܐ ܚܘܪܙܐ ܕܝܝ، ܦܪܝܫܐܝܬ ܐܝܓܗ ܕܗܘܐ ܐܪܚܝ ܡܚܘܪܐ. ܘܒܚܙܝܐ ܫܡܫܐ ܐܕܝܘܡ ܝܘܡܐ الاهتمامات اختلفت إلى حد ما. ܛܘܘܪܐ ܗܘܝܐ ܝܠܗ وهذا شيء طبيعي ولازم نواكبه. تواصل اجتماعي، ܐܕܝܘܡ ܝܘܡܐ ܦܠܝܛ ܠܗ AI، الذكاء الاصطناعي، ܒܘܬ ܡܚܪܐ، تحديداً الشعر. ܐܢܐ ܝܕܥܢ ܗܘ ܩܝܡܐ ܝܠܗ ܠܬܪܝ ܐܣ̈ܐ، يقوم على أساسين: الموهبة، القدرة على الإبداع، ܒܪܘܝܘܬܐ، والإجادة، إجادة اللغة. ܒܬܪ ܗܕܟ ܐܝܬܢ الأداء، ܐܝܬܢ تطوير، ܐܝܬܢ. ܦܓܘ ܕܐܝܐ ثنائية، ܓܘ ܕܐܝܐ معادلة، ܡܘܗܒܬܐ، ܒܪܘܝܘܬܐ، الإبداع واللغة، ܗܠܒܬ واحد يكمل الآخر. ܕܠܐ ܕܐܝܐ، ܝܢ ܕܠܐ ܕܐܝܐ ܠܐ ܗܘܐ ܡܚܘܪܐ. ܐܝܢܐ ܗܪ ܒܕܗܝ ܥܕܢܐ ܐܝܬܢ ܚܙܬ ܚܕܟܡܐ ܡܚܘܪ̈ܐ، ܝܥܢܝ ܡܘܗܒܬܐ ܕܝܗ ܠܐ ܝܠܗ ܪܒܐ بارزة، ܐܝܢܐ ܡܨܝܢܐ ܝܠܗ ܒܠܫܢܐ. ܚܙܬ ܡܚܘܪ̈ܐ ܐܚܪ̈ܢܐ ܠܐ، ܐܝܬܠܗ ܚܕ ܡܘܗܒܬܐ ܚܝܠܢܬܐ، قدرة عالية على الإبداع، لكن يعوزه إجادة اللغة. فܐܢܝ كلاهما مهم. لكن كنسبة، ܝܥܢܝ ܐܝܢܝ ܡܢܗ ܒܘܫ ܝܗܒܬ ܠܗ، ܓܪܓ ܒܘܫ ܗܘܐ ܐܣܐ ܩܕ ܗܘ ܐܚܪܢܐ ܡܟܡܠ ܠܗ، مع تأكيدي على أنه ܬܪܘܝܗܝ ܝܠܗ ܐܢܢܩܝܐ. ܐܢܐ، ܐܢ ܬܪܘܝܗܝ ܚܕ ܓܗܐ ܝܘܝ ܐܡܪܢ ܫܒܩܘܟ ܠܗܘ ܠܚܒܪܐ، ܠܒܪܚܢܐ ܒܘܫ مهم ܝܠܗ. لأن ܡܚܪܐ ܡܩܕ ܗܘܐ ܚܝܠܢܐ، ܐܢ إلقاؤه ܠܐ ܗܘܐ ܒܣܝܡܐ، الإلقاء والأداء. ܡܛܦܐ ܠܗ ܠܢܬ ܫܡܥܢܐ، ܠܝܬ فائدة. لأن ܐܕܝܐ ܒܣ ܩܕ ܩܪܬ كأنه محفوظة ܕܩܪܬ ܠܗ ܥܠܡܐ ܟܠܗ ܘܠܐ، ܐܝ ܕܡܐ وقت ܒܝܕ ܕܡܚܪܐ ܕܝܘܟ بأنه ܡܛܐ ܠܗ ܠܫܘܦܐ، ܟܘܬ ܚܙܐ سكوت ܓܘ ܩܥܐ. ܟܠܗ ܘܠܐ ܒܫܡܥܐ، معناتها ܕܓܡܛܐ. ܒܣ ܐܢܐ ܟܘܬ ܩܪܢ شعر نثر محفوظة، ܠܐ ܓܡܛܐ. بعدين ܪܒܝ مشكلة ܡܐ ܝܠܗ ܐܚܢܢ ܕܐܟܐ، ܕܐܟܝ ܕܐܡܝܪܘܟ. لازم ܡܟܝܪܘ ܓܢ. ܗܘ ܕܒܥܐ ܡܛܐ لازم ܟܗܐ. لأن ܐܢܐ ܕܐ ܠܐ ܝܠܗ مثلا ܒܣ مجرد ܐܢܐ ܦܝܫܢ ܡܚܘܪܐ، المتابعة ܠܐ ܥܒܕܢ، ܠܐ ܩܪܢ، ܠܐ ܡܒܩܪܢ. ܝܥܢܝ حتى ܐܢ ܗܘܐ ܒܘܫ ܥܬܝܩܐ ܡܢ ܐܚܢܢ ܟܡ ܪܒܐ ܐܢ ܒܥܝܬܘܢ ܡܢܕܝ ܒܣ ܡܒܩܪܢ، ܐܢ ܐܚܢܢ ܒܘܩܪܢ ܡܢ ܐܚܪܢܐ ܟܡ ܡܠܦܝ ܠܢ. ܠܐ ܝܠܗ ܥܝܒܐ. فܐܚܬܘܟܘܢ ܡܢܕܝ ܕܥܣܐ ܕܐܚܢܢ ܓܘ ܕرابطة الكلدانية، ܘܠܐ ܕܐ ܒܬܪ ܡܢ ܐܟܐ ܐܙ ܒܙܢ ܬܡܐ، ܐܝܬܢ ܚܕ جماعة شعراء ܘܕܒܐ ܟܐ ܒܘܚ ܡܙܝܕܘܚ. ܝܥܢܝ ܗܘ ܕܐܝܬ ܚܕ موهبة ܙܥܘܪܬܐ، ܗܝܪܘܚ ܠܗ، ܩܕ ܥܒܕ ܠܗ صقل ܘܡܨܐ ܐܙܠ ܒܝܘ. ܒܢ ܐܚܢܢ ܠܐ ܒܣ ܗܘ على عد الأصابع ܕܐܟܝ ܟܐܡܪ ܗܘ، ܦܝܫ ܚܕ ܡܢܝܢܐ ܪܒܐ. ܪܒܐ ܨܦܝܝ. ܐܝܐ ܡܢܗܪܬܐ ܫܡܫܐ ܡܝܩܪܐ ܝܠܗ ܫܪܪܐ. ܐܢܐ ܠܝܬ ܠܝ اختلاف ܝܥܢܝ ܡܢ ܡܝܩܪܘܬܘܟ. الأداء والإلقاء جدا مهم أكيد في الشعر. ܐܝܢܐ ܐܢܐ ܗܪ ܕܝܪܢ ܠܒܘܩܪܝ ܩܕܡܝܐ، ܝܥܢܝ ܚܫܘ ܐܢܐ ܠܐ ܚܙܐ ܠܘܟ ܐܬܝ ܡܝܩܪܘܬܘܟ ܥܒܕܐ إلقاء، وإنما ديوان ܕܝܘܟ ܢܦܠ ܠܗ ܒܐܝܕܝ ܗܘܢ ܩܪܝ ܠܗ. فܠܐܟܐ ܟܡܐ ܒܝܗܒܬ نسبة من 100 ܩܐ الموهبة اللي هي مهمة، ܘܟܡܐ ܩܐ إجادة اللغة اللي هي أيضا مهمة، ܐܝܢܐ كنسبة. ܗܠܒܬ. ܐܝܢܝ ܒܘܫ ܪܒܐ، ܝܥܢܝ ܝܠܗ ܒܫܘܝܘܬܐ، بالتساوي. ܐܝܘܢ، موهبة ܒܘܫ مهم ܝܠܗ جدا، لأن ܬܡܐ ܪܒܝ. لأنه ܐܝ، ܐܝܬܢ ܪܒܐ، مثلا ܚܕ ܡܚܘܪܐ ܝܘܣܦ ܓܘ ܕܒܪܛܠܐ ܒܚܫܒܢ، ܗܕܐ ܠܐ ܝܕܥ ܠܫܢܐ، ܟܬܒ ܓܪܫܘܢܝ. ܒܣ ܟܬܒ ܡܘܫܚܬܐ على مستوى عالي. ܝܥܢܝ ܐܢܐ ܟܡ ܐܬܐ ܠܝ ܚܕ مجموعة ܟܡ ܩܪܢ ܠܗ، ܪܒܐ ܦܨܚ ܠܝ ܓܘܗ، ܐܡܝܪܝ ܒܘܕܢ ܚܝܠܗ ܒܠܫܢܐ ܝܡܝܐ ܬܕ ܗܒܚ ܛܠܥܬܗ. ܡܙܡܬ ܠܗ ܡܣܟܢܐ ܩܡ، ܝܥܢܝ، فܐܝܬ ܗܘܐ ܠܗ خيال حلو، فالموهبة ܐܝ ربانية ܝܠܗ ܪܒܝ، ܝܥܢܝ، ܐܠܗܐ ܙܪܥ ܠܗ ܬܚܡܢܬܐ ܕܒܪܢܫܐ. فܐܝܒܗ ܐܘܢ تطور ܐܗܘ ܕܠܐ ܕܐܟܝ ܕܐܡܝܪܐ ܛܠܚ ܟܘܕ ܗܘܐ ܠܗ نفس المندي، اهتمامات ܒܠܫܢܐ، ܘܝܕܥ ܙܘܥܐ، ܝܕܥ ܟܝܠܐ، ܝܫܩܠ ܠܗ ܟܬܒܐ مثلا ܐܢ ܐܝܬ تخصص ܓܘ ܕܠܫܢܐ، فܟܒܝ ܠܗ ܪܒܝ، ܝܥܢܝ، ܒܣ مشكلة ܡܐ ܝܠܗ ܐܟܐ ܕܐܚܢܝ ܐܝ internet ܘܐܢܝ ܟܡ ܩܛܠ ܠܗ ܟܠ موهبة ܕܥܠܡܐ. ܝܥܢܝ ܒܚܙܬ 4 ساعات استسهال ܗܘܝܐ ܝܠܗ ܓܘ ܡܪܓܥ. ܨܦܝܝ ܪܒܝ، ܝܥܢܝ ܡܨܢ اختصر ܐܝܐ ܡܢܗܪܬܐ ܕܡܝܩܪܘܬܘܟ إنه، ܝܥܢܝ رأي ܕܡܝܩܪܘܬܘܟ ܐܝܟ ܡܚܘܪܐ، ܒܐܡܪܐ ܕܡܘܗܒܬܐ، ܝܥܢܝ ܡܨܝܬܐ ܕܒܪܝܘܬܐ، القدرة على الإبداع، ܝܠܗ ܐܝܢܐ الأساس، ܒܬܪ ܗܕܟ ܠܫܢܐ، ܐܦܢ ܗܘܐ ܒܫܘܪܝܐ ܩܠܝܠ ܡܚܝܠܐ ܡܨܐ ܡܛܘܪܢ ܠܗ ܡܨܐ. ܪܒܐ ܨܦܝܝ ܝܠܗ ܚܕ ܪܥܝܢܐ ܡܝܩܪܐ، رأي محترم. ܪܒܝ ܥܙܝܙܐ، ܒܫܘܪܝܐ ܐܝܓܗ ܕܝܬܘܢ ܡܢܗܘܪܐ ܒܘܬ ܦܠܛܐ نتاجات ܕܡܝܩܪܘܬܘܟ ܐܡܝܪܘܟ ܐܝܬܠܘܟ ܬܪܝ ܟܬܒ̈ܐ ܝܠܗ ܬܪܓܡܬܐ ܩܕܝܣ ܣܘܚܝ ܕܝܒ ܘܒܗܢܡ ܘܣܪܐ القديسين. من عربي ܠܣܘܪܬ. ܐܢܐ ܐܝܬܠܝ، ܝܥܢܝ، ملاحظة أو إلى حد ما تحفظ على موضوع ترجمة الشعر. لا، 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 شعر. لا، لا، شعر. لا، لا، ܨܦܝܝ، ܫܒܩܚ ܠܗ ܪܒܝ، ܫܒܩܚ ܠܗ. Okay، ܐܢܐ ܝܠܗ أدب. ܗܢܐ ܗܪ ܒܟܠܢ ܟܣ موضوع، ܟܣ ܕܐܝܐ نقطة، ترجمة الشعر. وحتى الأدب بشكل عام إذا كان نثري. ܝܥܢܝ الشعر ܝܠܗ مشاعر. ܝܠܗ صور جميلة، ܝܠܗ صور مجازية أحيانا. فܚܕ ܓܗܐ ܓܘ ܚܕܟܡܐ حالات ممكن أتحفظ، ܝܥܢܝ عامل في مجال الإعلام أيضا، وأيضا ܝܥܢܝ محاولات شعرية ومتلقي أيضا ܪܒܐ ܡܚܒܢ ܫܡܥܢ شعر. موضوع الترجمة وترجمة المشاعر ܚܙܢ ܚܕܟܡܐ ܥܣܩܐ. ܘܐܢܐ ܝܥܢܝ ܐܘܐ ܒܘܩܪܐ ܝܥܢܝ ܡܒܘܩܪܢ ܠܗ ܡܢ ܐܪ̈ܚܝ ܪܒܐ. ܚܕܟܡܐ ܐܡܪܝ ܐܢܐ أيضا متحفظ، ܚܕܟܡܐ ܐܡܪܝ ܐܚܢܝ ܫܩܠܘܟ معنى ܘܡܬܪܓܡܚ ܠܗ. ܘܐܚܢܢ متفقين ܝܘܚ إنه ܐܢ ܐܡܪܚ ܚܕ ܐܚܛܘܣܐ كمثال بين لغتين ترجمة، ܐܬܝ لازم ܠܐ ܒܣ ܝܕܥܬ لغة الأخرى التي تترجم، لازم ܝܕܥܬ ثقافة الشعوب اللي تنطق بها، عاداتهم وتقاليدهم. فترجمة ܕܡܚܪܐ تحديدا، ܝܘܬ ܥܡܗ، ܝܠܗ الفكرة إنه إيصال أدبنا وثقافتنا إلى الشعوب الأخرى، ܠܘ أيضا ܐܝܬܠܘܟ نوع من التحفظ؟ ܐܢܐ ܒܕܘܙܘܬܐ ܠܐ ܝܘܢ ܐܡܬ ܬܘܪܓܡܐ ܕܡܚܪܐ. لأنه ܪܒܝ ܚܙܝ، ܚܕܐ ܡܫܘܚܬܐ، فلك الدين كاكا ܐܝܬ ܗܘܐ ܠܗ وفد، ܐܠܗܐ ܡܢܚ ܠܗ، وفد فرنسي ܐܬܐ ܗܘܐ ܠܗ. ܡܝܩܪܐ ܝܗܘܐ وزير، وزير ܡܪܕܘܬܐ. وزير ܕإقليم ܝܗܘܐ. ܐܬܐ ܠܗ وفد فرنسي، ܚܙܐ ܠܗ ܚܕ ܡܢ ܟܬܒ̈ܢ ܕܐܢܐ ܛܒܝܥܐ ܝܘܢ ܓܘ ܕأرشيف ܡܘܬܒܐ. ܐܡܝܪܗ ܐܝ ܟܐ ܝܠܗ ܐܝ ܟܬܝܒܐ، موجود ܝܠܗ، ܐܡܝܪܗ موجود ܝܠܗ بوزارة الصحة ܓܡ ܕܐܘ. ܐܡܝܪܗ ممكن ܚܙܚ ܠܟ ܡܫܕܪܗ ܒܬܪܝ. فܙܠ ܠܝ ܬܡܐ ܬܦܩ ܠܝ ܥܡܗ، ܐܝܬ ܗܘܐ ܠܗ مترجم. فܐܡܝܪܗ ܛܠܝ ܐܝ ܟܬܒܘܟ ܝܠܗ؟ ܐܡܝܪܗ ܐܝ ܟܬܒܝ ܝܠܗ. ܐܡܝܪܗ ܡܪܐ ܕܙܝܕܘܟ؟ ܐܡܝܪܗ ܝܐ ܒܕ ܒܟܬܒܢ ܠܘܟܘܢ ܒܚܛܝ ܚܙܝܘܢ. ܚܙܐ ܠܗ okay، ܨܘܪܬܫ ܟܡ ܡܩܪܒܢ ܟܡ ܚܙܝ ܠܗ. ܚܕ ܡܢ ܐܢܝ قصائد ܛܠܒ ܠܗ ܥܒܕܢ ترجمة ܬܐ اللغة العربية. ܐܝ ܕܡܢܗ ܠܫܢܐ عربية ܗܕܝܐ ܬܪܓܡ ܠܗ ܬܐ فرنسي. ܟܡ ܡܢܛܢ ܠܗ ܬܐ حسين حنا عبد الأحد ܪܘܦܘ ܫܡܫܐ. ܐܡܝܪܝ ܥܡ حنا ܐܝ قصيدة ܐܢܐ ܟܡ ܬܪܓܡܬ ܠܗ باعتبار ܒܠܫܢܐ عربية ܡܗܝܪܐ. ܟܡ ܥܒܕ ܠܗ، ܟܡ ܡܢܛܢ ܠܗ ܬܐ وزير ܠܐ ܩܒܠ، ܐܡܪ ܐܝ ترجمة ܠܐ ܘܝܠܗ ܫܘܚܠܦܐ ܓܘ معاني، ܓܘ نفس المعنى ܟܡ ܐܡܪܬ ܐܝ. رغم أنه قوة المترجم اللغوية. فكنت ܟܡ ܡܬܢ ܠܗ ܬܐ ܐܚܘܢܝ حسين رمزي، شاعر ܝܗܘܐ باللغة العربية، بس ܗܘ ܝܥܢܝ متطور ܝܗܘܐ بشعر. ܟܡ ܥܒܕ ܠܗ ترجمة، ܟܡ ܡܢܛܢ ܠܗ ܝܠܗ ܐܡܪܐ. تمام. ܟܡ ܢܫܪܗ ܓܘ ܕܚܒܬ. فقصدي، مهما ܗܘܐ ܐܘ ܕمترجم، بالأخص شعر، ܡܢ ܣܘܪܬ عربي ܠܐ ܗܘܐ ܠܚܩܗ. لأن لابد وأن ܒܥܒܕ ܠܗ تقريبي، ܐܝܒܢ ܐܡܪܚ 70%. 30% ܡܢ ܩܝܡܬܗ ܒܬ ܐܙܠ. ܝܥܢܝ رأيي إلى حد ما قريب ܝܠܗ ܠܪܥܝܢܝ، مع أنه ممكن ܗܘܐ استثناءات أخرى. ܨܦܝܝ ܫܡܫܐ، ܢܝܚܐ ܢܝܚܐ ܐܚܢܢ ܝܥܢܝ ܗܘܚ ܡܛܝܐ ܠܚܬܡܬܐ ܕܐܗܐ ܚܠܩܬܐ، ܝܠܗ ܪܒܐ ܒܣܡܬܐ ܒܚܡܠܐ ܝܘܢ ܒܝܗ. ܐܝܢܐ ܒܥܝܢ ܚܕ قراءة ܐܚܪܬܐ ܡܢ ܕܐܗܐ ܦܘܠܚܢܐ ܡܚܪܝܐ، قراءة أخرى قبل ما نختم. ܐܝ، عفوا. ܩܫܝܘܬܐ ܕܙܒܢܐ، ܡܐ ܕܓܒܪܐ ܒܐܬܪܢ. ܐܝ ܚܕ صور ܐܝܒܗ ܪܒܐ ܫܦܝܪܐ ܒܫܡܥܬܘܢ. ܚܘ ܠܐ ܝܠܗ تشاؤمية. ܠܐ، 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 ܠܐ. ܪܒܐ ܨܦܝܝ. ܒܐܬܪܐ ܢܘܟܪܝܐ، ܒܗܪܝ ܚܫܟܢܐ، ܠܐ ܝܠܝ ܒܢܗܝܐ. ܒܐܬܪܐ ܢܘܟܪܝܐ، ܒܗܪܝ ܚܫܟܢܐ، ܠܐ ܝܠܝ ܒܢܗܝܐ. ܟܬܚܪܢܟ ܝܡܝ، ܡܫܪܢ ܒܒܟܝܐ. ܟܠ ܝܘܡܬܢ ܚܠܝܐ ܙܡܪܝܬܢ، ܘܐܢ ܬܚܡܠܝܬܢ ܕܡܝܟܐ ܪܫܓܪܐ، ܐܘܠܘܟ ܡܨܪܐ، ܩܝܡܬܐ ܕܩܕܡܬܐ ܘܐܪܝܬܐ ܕܦܠܐ، ܡܚܢ ܬܚܪܢ ܛܠܓ ܝܐ ܝܡܝ، ܒܢܘܪܐ ܒܝܩܕܐ ܡܫܘܚܠܦ ܠܝ ܫܡܝ. ܢܘܟܪܝܐ، ܢܘܟܪܝܐ، ܝܡܝ ܫܡܘ ܐܠܝ، ܫܢܬܐ ܠܝܢ ܛܡܝܐ. ܬܚܪܢ ܒܒܝ ܟܗܝܐ ܘܒܢܗܝܐ، ܡܘܚ ܦܢܕܟ ܦܫܪ، ܕܐܬܐ ܒܓܪܝܐ، ܫܡܫܐ ܫܚܢܬܐ ܘܗܘ ܚܦܝܝܐ، ܒܐܙܠܐ ܐܬܝܐ، ܠܘܢܐ ܒܩܨܝܐ، ܟܣܝܪܢ ܩܡܝ ܡܫܪܢ ܒܒܟܝܐ. ܝܡܐ ܟܐܡܪܐ ܠܗ، ܟܡܐ ܠܗ ܪܥܘܫ ܒܪܘܢܝ، ܟܡܐ ܠܗ ܪܥܘܫ ܒܪܘܢܝ ܕܟܣܦܪܢ ܐܬ ܡܢܘܟ ܦܘܢܝܐ، ܒܪܘܢܐ ܕܝܪܛܘܬܐ ܦܝܫܐ ܢܘܟܪܝܐ، ܡܐܝܕܐ ܕܒܥܠܕܒܒܐ ܣܢܝܐ ܣܢܝܐ، ܬܕܥܘܪ ܩܠܘܠܐ ܡܫܪܝ ܒܒܢܝܐ. ܐܘܒܪܐ. ܗܐ ܙܓܐ ܒܢܬܝ ܦܝܫܠܗ ܒܡܚܝܐ. ܗܐ ܙܓܐ ܒܢܬܝ ܦܝܫܠܗ ܒܡܚܝܐ. ܡܫܢܝ ܝܪܝܟ ܣܢܝܩܐ ܠܚܙܝܐ، ܠܝܡܝ ܘܢܫܘܬܝ ܘܫܒܒܝ ܩܕܡܝܐ. ܒܕ ܢܘܟܪܝܬܘܬܐ ܝܠܗ ܒܠܝܐ، ܡܠܝܬܐ ܩܫܝܘܬܐ ܠܐ ܒܣܘܠܝܐ. ܟܬܒܠܝ ܐܓܪܬܝ ܘܕܡܥܝ ܒܓܪܝܐ. ܗܐ ܒܐܬܢ ܐܢܐ ܒܝܘܡܐ ܐܚܪܝܐ، ܕܦܨܚ ܝܐ ܝܡܝ، ܐܝܬ ܗܘܐ ܠܟܝ ܒܪܘܢܐ، ܚܘܒܝܬܐ ܐܘܡܬܐ ܠܐ ܟܦܐܫ ܡܝܐ. ܒܨܦܪܐ ܕܚܕܒܫܒܐ، ܒܨܦܪܐ ܕܚܕܒܫܒܐ ܩܡܠܝ ܝܐ ܝܡܝ. ܒܨܦܪܐ ܕܚܕܒܫܒܐ ܩܡܠܝ ܝܐ ܝܡܝ ܒܚܕ ܠܒܐ ܦܨܝܚܐ. ܦܝܫ ܗܘܐ ܠܝ ܦܪܚܐ ܘܠܐ ܓܘܠܦܐ ܦܪܝܚܐ. ܐܝܡܢ ܒܕ ܡܛܢ ܠܦܪܨܘܦܟܝ ܦܨܝܚܐ، ܬܟܢ ܠܨܕܪܟܝ ܘܡܝܟܢ ܐܘܪܝܚܐ. ܟܣܦܪܢ ܠܐܕܝܘܡ ܡܙܒܢܐ ܝܪܝܟܐ. ܟܘܕ ܡܛܐ ܠܝ ܠܐܬܪܝ ܒܚܕ ܠܒܐ ܦܨܝܚܐ، ܫܟܝܪܝ ܠܒܪܘܝܐ ܠܐܬܦܩܬܐ ܚܠܝܬܐ. ܚܦܝܩܐ ܠܝ ܐܪܥܐ ܘܦܝܫܠܝ ܒܢܫܩܐ. ܣܓ ܠܐ ܟܫܒܩܢܟܝ ܘܠܐ ܟܦܪܫܢ ܡܢܟܝ، ܘܐܢܐ ܒܝܡܢܟܝ ܒܕ ܡܝܬܢ ܐܟܐ. ܐܠܗ، ܐܢܐ ܒܝܡܢܟܝ ܒܕ ܡܝܬܢ ܐܟܐ. ܚܝܬ ܫܡܫܐ، ܒܣܡܐ ܓܢܘܟ، ܚܝܬ. ܡܫܘܚܬܐ ܒܣܡܬܐ، ܫܘܪܝܐ ܕܝܗ ܐܝܬ ܗܘܐ ܚܕܟܡܐ ܨܘܪ̈ܝܬܐ تثير الشجن. ܐܝܢܐ ܒܚܘܬܡܐ ܕܝܗ ܐܝܬ ܗܘܐ ܚܕܟܡܐ ܨܘܪ̈ܝܬܐ ܕܣܒܪܐ، رجاء وأمل وتفاؤل. ܒܣܡܐ ܓܢܘܟ ܫܡܫܐ، ܚܝܬ. ܐܚܢܢ ܡܛܝܐ ܝܘܚ ܠܚܬܡܬܐ ܕܐܗܐ ܚܠܩܬܐ، ܝܗܘܐ ܪܒܐ ܒܣܡܬܐ. ܐܢ ܡܚܘܒܐ ܝܘܬ ܚܕ ܡܡܠܠܐ ܟܪܝܐ، ܚܕ كلمة أخيرة ܐܡܪܬ ܠܗ، ܬܘܚ ܛܢܐ. ܗܘܝܬܘܢ ܒܣܝܡ̈ܐ، ܘܐܝܬ ܠܝ ܣܒܪܐ ܬܐ ܟܠ ܫܡܥܢ̈ܐ ܒܗܢܝܐ ܠܗܘܢ ܐܝ ܬܦܩܬܐ ܕܝܢ، وإن شاء الله ܒܚܝܠܐ ܕܡܪܝܐ ܐܠܗܐ ܦܐܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ. ܐܠܗܐ ܡܕܡ ܠܘܟܘܢ ܬܐ ܬܫܡܫܬܐ ܕܥܡܢ، ܬܐ ܬܫܡܫܬܐ ܕܠܫܢܢ ܝܡܝܐ، ܒܕܘܙܘܬܐ ܚܕ ܦܨܚܘܬܐ ܪܒܬܐ ܝܠܗ، ܗܘܐ ܠܢ ܚܕ ܫܘܦܐ، ܝܥܢܝ ܚܕ منفذ ܡܩܪܘܚ ܓܘܗ ܬܚܡܠܝܬܢ ܬܐ ܥܠܡܐ ܕܠܐ ܟܚܙܐ ܠܢ ܘܠܐ ܝܠܗ ܓܘ ܕܐܬܪܢ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܡܕܡ ܠܘܟܘܢ. ܟܒܝܪܐ ܒܣܝܡܐ ܫܡܫܐ، ܡܝܩܪܘܬܘܟ ܬܘܕܝ ܣܓܝ، ܐܝܬ ܠܢ ܐܝܩܪܐ ܕܗܘܐ ܠܘܟ ܐܪܚܐ ܓܒܢ، ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܐ ܙܘܕܐ ܝܗܒܠܬܐ وعطاء. ܘܐܝܟ ܕܐܡܝܪܘܟ ܬܦܩܝܬ̈ܐ ܐܬܝܢ̈ܐ، ܐܢܐ ܦܪܣܬ ܝܠܗ ܩܐܠܝ ܩܕ ܐܡܪܢ، ܩܡ أمام ܐܗܐ ܦܠܛܐ، ܐܢܐ نتاجات ܕܐܝܬ ܠܘܟ ܪܒܐ، ܒܪܝܢܬܐ ܝܠܗ ܒܕܥܬܝܕ ܩܪܝܒܐ ܡܓܒܚ ܚܕ ܟܬܒܐ ܐܚܪܢܐ ܝܢ ܬܪܝ، ܘܦܪܝܫܐܝܬ ܐܢ ܗܘܝ ܬܘܢܝܬܐ، ܘܦܪܝܫܐܝܬ ܐܢ ܗܘܝ ܩܐ ܫܒܪ̈ܐ، ܘܗܘܐ ܠܢ ܕܐܟܝ ܚܠܩܬܐ ܐܚܪܬܐ. ܐܘܐ ܚܕ ܡܢܕܝ ܟܐܢܝܐ ܝܠܗ ܘܐܚܢܢ ܦܨܚܘܚ ܒܗ. ܗܠܒܬ، ܗܠܒܬ. ܗܘ ܟܒܝܪܐ ܒܣܝܡܐ ܫܡܫܐ. ܐܝܬ ܠܢ ܐܝܩܪܐ ܘܪܒܐ ܦܨܚ ܠܢ ܕܗܘܐ ܠܘܟ ܥܡܢ ܘܝܘܚ ܚܕܐ ܚܠܩܬܐ ܒܣܡܬܐ ܘܐܝܬ ܗܘܐ ܓܘܗ ܚܕܟܡܐ ܣܕܢ̈ܐ محاور ܪܒܐ ܒܣܝܡܐ. ܒܣܝܡܐ ܪܒܐ ܫܡܫܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܚܙܐ ܠܘܟܘܢ ܚܕܐ ܚܠܩܬܐ ܒܣܡܬܐ ܘܩܕܐ ܠܘܟܘܢ ܚܕܐ ܥܕܢܐ ܒܣܝܡܐ ܥܡܢ ܒܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ. ܗܠ ܚܠܩܝܬ̈ܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.